تلوغاوميا أدوى تيريكا بيكولي مالي جاو تيريكا بيكولي مالي تيارو داو تيبدو أدرا يوسيا روبشياجي دماء بوميا ساوتاما باور سيارو بشياجي بلو ميبيت هالي يسرو ويدالي تو ماين شول هلو سيارو يا ميبيتا هلي دما بومي ليريا دما بدارو يا مازيرو يا صاحبي يا هولي ديارو ليغو لوني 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 سيكونزا عم تتندري ديالي ديالي عم سيارو بجاي تارا تاكين ويا جام بيرو تيم بيارها تي تيريكا بيكوني ما ليو متواجه شوما بوامي آتو نيري دروغاوميا تيا سكان وين بيرو و بيرو بيانيا عرومة جانا كاجارو يجيرا ليدي تيكوا ولوري كولو مابي ودوغنارو وكتارو هوراري يجيرا لي بارابي تابي دري بيراب ناسوا بياها نيداي نيداي تونبا ديانا با هول تبين ديارو يقول دو چين دو خانه چيني چين خا بيره خا ما خور تي اسا بدا كيسا لو خوره نيسون بيره چه نوكا جايا لام دي تخاني جارا نارا ما آميا تانا مجاما سولو كنا كوري ريو وينو ميسوين نيسو أبيا كنا كوري شيما چيسي إنبي ما يابيرو چيسي رو نيسو أبيا چيرو ريو خوبوم دينو مخوبو ويا ويسا تنغارو ري كودو ميابا ديجين جوما تيدا نو تيدا بو نملا نودار وي سياو تبي ودي چيبيو عن كودو ريا تادنا روي السنسد ท้วนตอกอ๋อบ่เอลุชินซี้ยินมายัดปิ๊ดอฉีซี้ปิ๊ดแต่คามาอะหมอสิกัดละเดตางาโรดิเจ้ามาชื่อแต่ตางาโรดิอกုံลงมาเว้ยัสวาพะยอลาปิ๊ดอปูโซจะสิกัดจะตรุติโลเดเตยาดิแลเมี่ยวจะกรรมฐานนี่เมี่ยวจะอะไรดิปี้ปิ๊ดอผีจะปิ๊ดแต่คามาผีชินปิ๊ดแต่คามายัสวาพะยออะหมา นี่ไรนี่ไรเยจิเดจองตะคู่ปูจองฉีชั่วเสียชื่อเดตะเนียตวายเนาะดิเตียไอ้เนี่ยมหอบิสุบ่จันเนนี่ดิมารอนี่ไรนี่ไรดงละบะเตียงาบ่ตังกาโรดิโหจาอัปปมาลีนะไบขวีตัมปาลีฐะโบธุปาโรดงละบ่โลกะตะเมมนุตตัตตะบาโหดงละบ่ดงละบะตระตัมปะติ บาปิสิตาบาโหดงละบ่ตัตตมตวนันดงละบ่เอวนทิวะติทิวะติโอวาทิอะเดเมยะบาเลสรอจิตตารุมะเมจะเนมะบ่อจะเนโลกะโตมะมาตัปปิยุเมสวะพะยาปွန်ท้วนบ่อบ่อผู้เคยเนลุภิกขุยาผู้เคยเนยะนาตุนะกันกันจุกุยงจิเดตระเตยะอะเสมันยาผู้เคยเนศีหันภิกขุ เดี๋ยวอัธุฏฐะปกุภิกขุเคยเนี่ยตรุกองเตยฤทธิ์ตริปฏันเตยฤทธิ์ทิสสาเตยฤทธิ์ไอ้ตรุกองเตยฤทธิ์จันเนเตยฤทธิ์แล้วปาระบ่อธิกะก็ทิสสาเตยตรุกองเตยฤทธิ์นาจาบ่เลยเคยเนี่ยอะแล้วเมษวะพะยานี่ไดนี่ไดฮ้อจาတော့ตรุกองนูนี่ไดนี่ไดฮ้อจาเลยสรุปบาติโลพ้อมาเทมมาเลย เยจีโลดาลิติชะมัดบ่มาเมษวะพะยานี่ไดนี่ไดฮ้อเตีย
နေတိုင်းနေတိုင်းကိုရတာပဲတန်ခါတော်လေးဘောကသုံးပါးမှာညဆိုအပြာပွန်ထုံးပေါ်ပေါ်ကိုခဲရင်နေဆိုတော့သာသနာတော်ကြီးနဲ့တွေ့ဖို့အမတန်ခဲရင်နေလူဖြစ်တာတော့ဖြစ်မှာပဲသာသနာတော်ကြီးနဲ့မတွေ့ဘူးဆိုလို့ရှိရင်လူဖြစ်ရကြမနာပြန်သာသနာတွင်မှာတော့လူဖြစ်တာပဲသာသနာနဲ့တခြားသည်မိစ္ဆာတွေဒီဖြစ်နေတယ်ဆိုရင်လည်းပဲ သာသနာတွင်လူဖြစ်ရကြမနာပြန်တခုတော့ရှိကြပါဘောမကောင်းစီကောင်းဆရာအောင်သမားတော်ဦးမေပေါင်းပြီးတော့ကြိုးစားလို့ယူမှန်သွားရင်တော့ကောင်းတော့ယူရစမှနေတော့သာသနာတွင်မှာလူဖြစ်ရကြမနာသာသနာတော်ဦးနဲ့တွေ့ကြုံမှုအမတန်ခဲရင်နေသာသနာတွင်မှာလူဖြစ်ဖို့ခဲရင်နေဆိုတာကအဲ့ဒီအဓိကသမာဓိဋ္ဌိဖြစ်ဖို့ပေါ့ ရဏသုံးနံကံကံရဲ့အကျိုးကိုယုံကြည်တဲ့လူဖြစ်ဖို့ခဲရင်မနုဿတ္တဘောဒုံလဘောတရဏသမ္ပတိဘောဒုံလဘောရဏသုံးနံကံကံရဲ့အကျိုးကိုယုံကြည်တဲ့တရားတရားယုံကြည်တိုင်းတရားအစ်မှာမဟုတ်တယ်လို့ပဲတယ်လို့ရပြောလို့တယ်လို့ရညုံရတာညာကြီးပဲလောကအကြောင်းအကျိုးဆက်ဆက်မှုမရှိဘူးဟုတ်လဲမဟုတ်ဘူး ယူမားရမြားကြီးပေါ့အဲ့ဒီယူမားတွေကိုသူကလက်ခံလို့ရှိရင်အဲ့ဒါကိုယုံလို့ရှိရင်အဲ့ဒါကိုတရားလို့မခေါ်ဘူးမိစ္ဆာဓိမောက္ခလို့ခေါ်မိစ္ဆာဓိမောက္ခအယူမားပေါ့အကုသိုလ်မရှိဘူးကုသိုလ်မရှိဘူးအကုသိုလ်ပယ်စရာမလိုဘူးကုသိုလ်လုပ်စရာမလိုဘူးဘာပေါင်း 6-8000လောက်ကျန်အလိုလိုစင်ကြယ်မဲ့စာတရားဖြစ်မကလိကောတလာလို့ပုရဏကတ္တဖာမြားကြီးပဲအဲ့ဒါယူမားတွေ အဲ့လိုအယူမားတွေပြောဆိုတာကိုယန္တံမီယုံပြီးတော့အဲ့တိုင်းလိုက်နိုင်တော့ဘယ်ရောက်မှာလဲအဲ့ဒီလိုယုံနဲ့ယုံကြည်မှုမျိုးကိုတရားလို့မခေါ်ဘူးအခုပြောတဲ့တရားကယရဏသုံးနံကံကံအကျိုးကိုယုံကြည်တဲ့တရားဓမ္မနကဘုဒ္ဓဘာသာတရား၄မျိုးရှင်းပြပေးပြီပတ္တာဒါတို့ဩကပ္ပနာတို့ဓိကမတို့အာကမတို့အဲ့လိုတရားတရားရှိဖို့ခဲရင်နေတဲ့ နောက်တစ်ခါရှင်ဟံဖြစ်ဖို့ခဲရင်ရှင်ဟံဆိုတော့ခုယောဂီတို့လည်းပဲဒါတုတ်တံဘိက္ခုတွေမှာပါပါတယ်တရားအားထုတ်တယ်ယောဂီဖြစ်ဖို့ခဲရင်တယ်သရောကောင်းတရားတွေကြားနာရဖို့ခဲရင်တယ်အဲကြောင့်မို့ဝိပဿနာနဲ့ပတ်သက်တဲ့တရားတွေဟောတဲ့အခါမှာတရားကိုအာယုံဆိုင်ဖို့အရေးကြီးတယ်တရားအာယုံဆိုင်တဲ့အခါကျတော့ တည်တည်တိတ်တာလေးတွေသိသွားတော့ဘာလို့ဆိုတော့ပရိယပတိပပတိဝိဒ္ဓဆိုတဲ့သာသနာသုံးပါးမှာပရိယဟာအခြေခံမူလတရားဟောတာဟာတရားနာတာပရိယထဲမှာပါပရိညာအနေနဲ့ညာတပရိညာမှာပါစေညွှန်းရှိမှစေမှန်မှန်ဖော်လို့ရဆို့ဖော်ရမှာကို တရားနာရာရေးကြီးတယ်မှန်ကန်တဲ့တရားစာအုပ်ပြီးဖတ်နိုင်မှုလည်းရေးကြီးတယ်။တရားနီးမှန်လမ်းမှန်ပေါ့။အဲ့ဒါနားရတဲ့အခါမှာကိုမသိသေးရင်မှတ်ထား။တိပိဒါဆိုရင်တော့ထာဂတကကိုနာဘူးလို့သိလို့ရှိရင်တော့နာကတရားနာဉာဏ်ကခံရလက်။ကိုမသိသေးတဲ့တရားဆိုရင်တော့ဟောတရားကိုဦးစားပေးတယ်။ ပဲနောက်ပိုင်းချိန်နေကိုထိုင်လို့ရတာတနေ့လုံးထိုင်တညလုံးထိုင်ထိုင်လို့ရတယ်ဟောနေတဲ့အချိန်ခါမှာနားလေသဘောပေါက်မှဓမ္မနာရကျိုးနဲ့တယ်နားလေသဘောမပေါက်လို့ရှင့်ငါကျိုးမနှဖို့ဟောတဲ့အထဲမှာကိုနားမလဲတာလေးတွေပါသွားရင်နောက်အချင်းချင်းပြန်ဆွေးနွေးဟောနားလေသွားနားလေသွားတော့အဲ့ဒါကကဆင်းညွန့်လို့ဆင်းညွန့်မှန်မှန်ကန်ကန်ဆိုတော့ပေါ်လိုက်တော့ ဒီဟောတဲ့တရားနာတဲ့စာပေတွေဆိုတာဆင်းညွှန့်မယ်ကိလေသာယောဂပျောက်အောင်ညွှန့်ထားတာဒလူလူလို့ဒလူလူလို့အာထုံဒါတွေကိုရှောင်းဒါတွေကိုကျူးစားအခုဓမ္မဒုံလဘတရား၅ပါးဆိုတာနေ့တိုင်းနေ့တိုင်းနှလုံးသွင်းတဲ့တရားမြတ်စွာဘုရားနေ့တိုင်းဟောတဲ့တရားအပမာဒိနဘိက္ခဝေတမ္ပါဒိဋ္ဌအဲ့ဒါပါတာပဲအဲ့ဒါ စာစာချင်းကိုပါတာပဲအပမာဒိနဘိက္ခဝေတမ္ပါဒိဋ္ဌဘုရုပ္ပါဒောဒုံလဘောလောကသမိ
Ari apa mara dia, dong loba dia ngaba ha, ni reng hore dia, ni reng dia suro, ada miruwa, ai ta boli di di au, a chen yen suin we dene, kuba gule be nyami dala usena. Buddha bala lepche de, Buddha bala te ari le naya ye dane, yade yade ide, kudodu kudu miadwe, kudodu kudu miadwe, sura parmi miote kudu ribo. Nyandu nyamyadwe vipadana nyamanyam phonyanwe ara de khu ma me ya bu ba ma me ya be ne song chong twa le so yin buddha ba da phi ya ju le ma na taya na ya ju le ma na lu phi ya ju le ma na ta dana lo ne twa ya ju le ma na amadan nit na song chong na dong lo ba taya nga ba o da tu lo gao lo Dia sekarang pian dua hari kah, lalu lupa, lalu beli dah. Jom ni jom kita macam jom siapa siapa mari ya, jom tu jom lalu, ema kenal dua foto sari beli. Ngeri ngeri lihat bo, jide jide lihat bo, ema dua foto cepu sari beli, dekat sari beli. Kemudian lalu apa? Sekarang buat day menelu, yau itu sebi lila ya mendiari, ada foto sari beli dah. Tolong bawa dia ngapa aku cina le suri ba jauh ni dia, amianya betul suri ni le cima ni bola le bola le, tadah naro ini tu bukanya ni nyasua piha hotel, kebabon dinci dinci aja ma piha tersu pun, tu kebari tersu ma ma pun, tungnya kebari dinci nana, pun yang nolai tu kebari tersu ma pun. Cukupan nasu pun, cukupan tungsu, lesu, tiga bah kaumdu mengasu, pada kabah kaumdu mengasu. Ari ngasu pun ada rumah be, saya pun ne cengliya, dia si letalau be si. Konya konali mau mangja ni de, tau jira ma, saya si de piasu lelai dulu. Kanali ye, asalnya, aten cia lega ku. Mahaka daku, mahaka so ada kebawa gor. Aten cia gak daga ma, antara gak cawse liga si. Oh aten cia gak tongga garo, kiam apa punham. Midaun le, midaun ada daga, midaun le dari di ni daga. Kiam ini, ini dua daun le piang, pulau ni daga daga, era, dulu le macam ni apa? Aku ha, aten cia gak daga. Aku lupa jam cila. Ada antara kan ini dia yang cawasan liga si. Antara kan teka ha, ho aten cia ranga ni biro. Sebut di balai ada orang jom ha, ada si level nanti ya si. Tobi he so yang terisani lawat siapa? Ayolahku, tuat telai jalai si. Jangan jom ni ada tu dana tu ni aja. Miao jom so yang tadi tau ni ada dua, telam tu jalam jau. Ngapa dilam nyeri? Nyawa jono tu dia terusi. Nampi bayau dek, bayam jau. Ngapa dilam nyeri? Tapi ni, terus mama yang punya mayau. Tua biru, piayahan ada koma, bermohon. Ngapa dilam ni betul pi dua orang. Semudah balai ada orang jono aro. Awizi layau nai ni, ni pun layau nai. Tua, megang su gang ni leh si dek, piayahan pun. Semudah balai ada orang jono, piayah pun aro. Jonji lejon, lejon temyemu. Di leya daungjon ha. Amadan, tumya dejon. Sabyebien baulu. Sabhudi ba. Hala, tadan shi lo shen, da chame ni de shi. Atin shi adan yao dwa. Atin shi adan ga nebyo, nidya u ta nid sok, nidya ta nid sok na. Ho, sene dan ti yao. Sokka. Taku, nado kah teka daso, nado kah piang biru, linci ada ni kah piang dek, suka teka daso mu, antara kah teka, ni pom linci nana, eri antara kah teka ma, piang daso webon, oh linci ada ni piang jalalu, tina ma, buane, cuk piang, cuk jauh sah piang jaro jahda ma, tina ha, dah tadah sihun piang, dah le pom biru mesiru. Tayaran halnya, tetapi tujuh me, hari lu,
အဲ့တော့မြတ်စွာဘုရားဟာအန္တရကတ္တကမှာတဆူဝဲပွင့်နေဆိုတော့အန္တရကတ္တကဟာနှစ်ပေါင်းအသင်္ချေနန္ဒနှစ်ပေါင်းအသင်္ချေနန္ဒမှာတဏ္ဍရှိတဲ့မြတ်စွာဘုရားတွေဟာပြိဋိဘံစန္ဒနဲ့သာသနာကိုယ်တော်များတော့တဏ္ဍရှိတယ်ဆိုတော့နှစ်၈၀၀လောက်တရားဟောရတယ်၂၄သင်္ချေကုတွေ၆၀ပုံစံတသိအကုန်လုံးကျွတ်သွားပြီနောက်ထပ်ကျွတ်မဲ့သူမရှိတော့ အဲ့ဒါဖျားပြိဋိဘံစန္ဒနဲ့သာသနာကိုယ်ရယ်အခုတဏ္ဍတို့ရဲ့မြတ်စွာဘုရားကြတော့သူဆရာနဲ့သူတက္ကဟာနဲ့ကြွကြမဲ့ကြံသေးတယ်အဲ့ဒါအမှုသာသနာ၅တောင်အကျဉ်းအဖြစ်ဒါပေမဲ့၅တောင်တိကြမဟုတ်မြတ်စွာဘုရားရဲ့အဆုံးအမဟုတ်လိုက်နာလို့ရှိရင်သာသနာ၅တောင်မကြ၅တောင်မကရှေ့ဤဒီနိုင်တယ်သတိပဋ္ဌာန်တရားတွေပွားများနေမယ်ဆိုရင်ဆရာတက္ကဟာတွေပေါ့ အဲ့တော့ရှင်မြတ်တရားလည်းသတိပဋ္ဌာန်တရားပွားများမယ်ပရိယပရိပတ်တွေလုပ်ကြမယ်တဂါရဂမတွေကလည်းပရိယပရိပတ်တွေလုပ်ကြမယ်သတိပဋ္ဌာန်တရားပွားများမယ်ဆိုရင်အဲ့ဒါသာသနာအတွန့်ရှိတယ်သတိပဋ္ဌာန်မပွားများလို့ရှိရင်တော့၅တောင်တော့မကြဘူးကွယ်သွားမှာပဲအဲဒီမှာမြတ်စွာဘုရားတဆူပွင့်မှုဟာအန္တရကတ္တကမှာတဆူပဲပွင့် အဲ့တော့နှစ်ပေါင်း၅တောင်ပဲထားပါဦးနှစ်ပေါင်း၅တောင်နဲ့ဒီအန္တရကတ္တကမှာသုက္ကတ္တကတစုံနဲ့တွက်ကြည့်လိုက်ကျန်တဲ့အချိန်ကြီးမများဘူးလားများပါဘူးအဲ့ဒါသာသနာ့ဘအချိန်ကြီးပဲဒီဗဒ္ဒကဘာမဟုတ်သာသနာ့ပနာအများကြီးပဲဘုရား၅စုဟာအန္တရကတ္တ၅ခုမှာပွင့်အန္တရကတ္တကမှာဘုရားတစုနောက်တစ်ခါအန္တရကတ္တကမှာဘုရားတစုသုက္ကတ္တကတစုံမှာဘုရားတစုပဲပွင့် အန္တရကတ္တကမှာဘုရားတဆူဆိုတော့အဲ့ဒီအန္တရကတ္တထဲမှာအများကြီးကျန်သေးတဲ့အချိန်တွေကအဲ့ဒါ၃ညအချိန်တွေပဲယန္တနာ၃မှာစိတ်၃နဲ့အချိန်တွေအဲ့တော့အန္တရကတ်၆၄ကတ်ထဲက၅နှုတ်ကြီးဘယ်လောက်ကျန်မလဲ၅၉အဲ၅၉ကတ်ဟာ၃ညတွေပဲအဲ့ဒါယန္တနာ၃မှာစိတ်၃နဲ့အချိန်ဒီကဘာမှာနော်သူတို့ အကောင်းဆုံးကဘာမှာတော့မှအန္တရကတ်၅၉ကတ်ဟာဖျက်တရားတန်တာတန်တော်မူကြတော့သာသနာ့ဘဖြစ်သွားပြီ။ဒါကြောင့်မလို့လောကကြီးမှာမြတ်စွာဘုရားသခင်ပို့ထုံးပေါ်ပေါ်ဖို့ခဲရင်လေ၅စုပွင့်တာအများဆုံး။အဲ့ဒီ၅စုမှာတဆုတဆုဟာအန္တရကတ်ကတ်မှာအန္တရကတ်ကတ်ထဲမှာကိုပဲနှစ်ပေါင်းအသင်္ချေအသင်္ချာယန္တနာ၃မှာစိတ်၃နဲ့ချိန် ကျန်တဲ့50ကိုကဟာလည်းပဲယန္တနာ၃မှာစိတ်၃နေတဲ့ချင်းဒါကြောင့်မလို့သာသနာတော်ကြီးနဲ့တွေ့ဖို့အမတန်မခဲရင်ဘူးလားခဲရင်လည်းဆိုသူတော်ကောင်းတို့ဉာဏ်နဲ့ဆက်တွေ့ရသူတော်ကောင်းတို့ဉာဏ်ပညာကိုအလုပ်ပေးရသာသနာတော်ကြီးနဲ့တွေ့ဖို့အမတန်ခဲရင်လေအခုခဲရင်တဲ့သာသနာတော်ကြီးနဲ့ဒုက္ခဝင်နေတယ်တွေ့နေဆိုလို့ရှိရင်သာသနာတော်ရင်အနှစ်သာရတရားတွေရအောင်ကြိုးစားဖို့မသင့်ဘူးလား
ပါရမီမြောက်တဲ့ကုသိုလ်တွေဝိပဿနာတရားတွေဒါတွေကိုကြိုးစားပွားများအားထုတ်ရအောင်အဲ့ဒါ ဒါနာတော့အတန်းကြုံမှုခဲရင်နဲ့နံပါတ်1နံပါတ်2ကလူဖြစ်ဖို့ခဲရင်နဲ့လူဖြစ်ဖို့ခဲရင်နဲ့ဆိုတော့ဩလူဖြစ်မြတ်စွာဘုရားဟောထားလို့ပဲလူဖြစ်ဖို့ခဲရင်နဲ့ဒါကတော့အာဂမယုတ်တိလို့ခေါ်တယ်ကျမ်းဂန်ထောက်ထားတယ်ကဲတဘာဝယုတ်တိအနေနဲ့ကြည့်အောင်သူတော်ကောင်းတို့အခုတရားဒေနာတွေတရားတွေအားထုတ်တယ်တကယ်ဟုတ် သူတော်ကောင်းစိတ်မျိုးမွေးပြီးကြိုးစားကြအဲ့ဒီလောက်လုံနေတဲ့ကြားထဲမှာသူတော်ကောင်းတို့စိတ်မှာလောဘဒေါသမောဟတွေခဏခဏမလာဘူးလားမလာပါဘူးဗျာအဲ့ဒီလောဘဒေါသမောဟတွေကသူတော်ကောင်းလုံလုံနေတာတောင်မှတလောက်လာရင်ကျန်တဲ့အချိန်ဆိုပုံမများဘူးလားမများပါဘူးဗျာအဲ့ဒါကြောင့်မလို့တတ္တဝါတွေဟာသိရင်အပေရောက်များတယ်တရားမှာ96တသိန်းတယောက်သူဂတိမရောက်ဆိုအဲ့ဒီလောဘဒေါသမောဟတွေဟာ
mati macam kena kena apa sih? Guru saya tu kena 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 apa sih? Tapi dia mahu maju maju naik. Taka, kalau orang nyampe nyampe dua jibo. Hello, baru dah mohari kena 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 apa sih ni lor? Asing negan apa sih? Asing negan tu ni dia apa sih negan? Asing negan tu. Ari asing negan ni, amat dah agau no suri biar biar tegan ni mah. Hello, baru dah mohari melanai hula. Ana lama rasa mohon itu lo bayar, kan? Dah jom lo, lupa sih fukai ni, aku terawal nu dulu lapsi deh sura, tadaru, kenyaru, kudo sekeliri ni lapsi jara, aku dulu lama kenyau, dodo lepas itu dia jadi tegan ni mah, kudo sekeliri so bidana dila bawa nada kugu teriak biro, telo aku dulu lapsi dah, ali kudo sek dah ma balon sih. Tak lusi mampu beli bayau jauh. Nanya punya maya mami ada tak? Saya mencari. Kalau suri biar dia tiga ni mak kudo sepi fuh, mana yang kaya ni? Raja mula lusi fuh kaya ni, dah ubiola. Nanti bawa mien mohon lau be. Jangan kebab mien jima si dia mien mohon lau beli bayau jauh. Lusi fuh kaya ni, lusi fuh kaya ni, dah lagi mana ni dua je. Lusi fuh kaya ni, so. Amat kena luda buat madu ya nabi. Ada luda piya juga nak, tu juga ada ne. Telur ni ni ane mampu hamba. Mampu hamba. Ada luda piya juga nak, so macam punya ya madu piya juga dah. Ya, bukan apa le, kau nak hodwar. Macam punya ya, macam punya ni ada luda piya juga nak. Eh macam punya, macam ada luda, macam punya ya jom topan kau ni ya. ทั่วไปไม่ยากเลยแต่เส้นพิจารณาเนี่ยทั่วไปไม่ยากในนู่นเชียงเลยเว้ยวิปัสสนาเนี่ยนี่ยิ่งเจเจียไม่ปารุมยอดเด็กกูดูเรียไม่ตาเลยนี่นั่นลงตัวไหนปารุมยอดเด็กกูดูเรียกูพิจารณาสิ่งที่พอละไม่มีว่าพูดสัตว์ไม่เจอหนอเราจะการตระหนี่เนี่ยพิจารณาเคยเนี่ยโอ้ตระหนี่เชี่ยแค่ไม่รู้ไม่ยังพูดยังยากที่จะจูดานไหนเนี่ยสุดาไม่เนี่ยก็เลยเว้ย เราเรียนเสียงเปล่าแต่เราเรียนมาไม่ใช่ยันแต่เราตีลาบ่าวนาเรียบเชฟูเลยบ่าวนะแล้วมันแต่เราเรียนเนี่ยยิ่งสมุขเขยเนี่ยอันนี้แต่เราเรียนจะขาดเรียนยังไงเอาไปเนี่ยมีเรื่องยิ่งยังไม่ดีดามหูมีดีนี่เนาะก้าวหน้าบ่มีไม่ดีอู้เลยแต่เราลาไล่โดยเฉพาะเราลาไล่โดยเฉพาะเราลาไล่ เนี่ยเราเอาเช่นตระหนี่รูปเจียนยาลูกฮะนั่นลงน้ำมาคงไม่ดีแน่เราบอกว่าเราได้ยาตัวเองอามยาหรอตัวเราเป็นอุสุรามยาเลยแต่นับยิ่งไปเจียนเลยเป็นน้องมาน้องมาบุกกระทะพอตัวตัวเยอะสารีเปียตระหนี่ด้วยอะไรเนี่ยเป็นมวยนี่ดีอยู่อะไรเนี่ยมันลุกชิดอ่ะทีละสองทีเปียนเลยเดี๋ยวเป็นน้องมาน้องมาบ่าวนับบ่ามยาไม่สุรบุสุรบอะไรนี่มันลุกชิดยามุเรามาตระหนี่ยาหายยี่จีเลย ไอ้ตระหนี่พี่ตัวมูลเขยเนี่ยกูตัวว่ามูลตระหนี่อะไรชีดกูตัวบ่าวมูลเรียบอยู่นี่จ้าเนี่ยไอ้มาเลยไปอาทุกจ้าเนี่ยแต่ที่ตระหนี่ฮะที่เมื่อตอนเขยเนี่ยสิโรเขยเนี่ยตระหนี่ตัวว่ามูลไทยเลี้ยวยานี่โรที่ตระหนี่พี่จ้ามาตัวเอาทุกจุดาบุตรเนี่ยอันนี้เนี่ยเป็นบ่าวละบ่าวเลยพี่ไอ้อันนี้บ่าวมูลนั่งลงตัวเนี่ย แต่เดี๋ยวเปลี่ยนใจมาตัวเอาสวยโลกิตระกันโลกุตระธรรมมาเปลี่ยนมาจ้าโลกิตระเราจ้าเลยตัวโลกิตระเราเช่นนี้ได้ใส่เนี่ยขาสวยเนาะตัวเราองค์สิกะเช่นนี้เช่นกันมาได้ใส่มือเบาเนี่ยป้าบ้าไม่ได้เลยเนี่ยพอใส่เลยตัวเนี่ยตัวเบาเลยเช่นหอกูเลยไปอะไรอากูตัวมาเพี้ยตัวละเบาเนี่ยยาวเลยจ้า นี่มิใช่กูมีไหนมาไม่ไหนเนาะบางคนก็เห็นเนาะย้อยดีเนี่ยบางคนเราย้อยผิดตัวเราเบี้ยวตุ้มขาดเนี่ยตัวบางคนเบี้ยวตุ้มขาดผิดตัวเราเอานะบาลเลยสิเราตระหนี่ฮะมีรู้แล้วมันมีรู้นะเอานะตระหนี่ฮะกูมีนะใครเอาผู้จูดามาเบ้ตระหนี่นี่จะตัวเองตระหนี่เอาตีลาบ่าวนาเอาโกงจ้าบ่มาตระหนี่ฮะเขยเนี่ยเนี่ยสวบยาชีกันยี่จีเดียว แล้วเด็กค่ะเสียงห้ามเชื่อฟังใครเนี่ยเส้นเด็ดเส้นมีอะไรเสียงห้ามเชื่อฟังกูยอมยิบเชื่อฟังใครเนี่ย
โยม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 โ
ย้ายทาไปแล้วสิทธิ์แท้มายีเวอ่ะโหตะนี่จ่ายงาจะรู้ผิดอ๋อจูดาเมอะลูกตรอบ้องนี่สิทธิ์อ่ะไอ้หลูยีเวทามะก้าวญาติฤยียีเวทามะลุผิดได้ล่ะทายีเวทาอะจังรู้อุเทนโนชียောက်เดะดะกาฤยกมะอี้ติไตต้นเนี่ยไอ้หลูยีเวเจ็ดทาผู้ย้ายทากูอ่ะกูเตียทายเนี่ยปုံซันนี่ย้ายทา อะไรเนี่ยไล่ได้สิทธิ์อ่ะหญ่ไปตะนี้นี่ก็รู้ลุบผิดอ๋อจูดาเมมิมิเสียบ้องมะซัวกะล้มแม่อลุบเปียมะลุบติ่งอูล่ะมิมิรู้ไอ้ญัญปัญญาฤาฮะตรุบกูแท้ตามมานญัญปัญญาฤาแท้ไปแม่ลูกอู้ตีเจ็บบ่ยอนี่ดอมนะตีกาฤาก็ไอ้เบ็ดกูຫນະລົງມາຕ້ວນໄລອູ້ຜິດຫນະລົງຕ້ວນຫມານຫຍາ နှလုံးတွင်းအော်ဒါတိုင်းလုံးတဲ့တဏိလုံးမဲ့တဏိလုံးဖြစ်အောင်လုံးမဲ့ဘယ်လိုလုံးရပါမလဲဒါလို့စိတ်မျိုးနှလုံးဝင်ရအဲ့ဒါယောနိသောမနတိကာရလို့ပေါ့ယောနိသောမနတိကာရဖြစ်လို့ရှိရင်နောက်ပိုင်းကကုသိုလ်တွေဆက်တိုက်ဖြစ်တော့တာမဉ္ဇဉ်ပုံညာတိကိုရတယ်ဒါကြောင့်မလို့အဲ့ဒါရှင်ဟံဖြစ်ဖို့ခဲရင်လည်းမဖြစ်သေးတဲ့ဖြစ်အောင်ရည်ရွယ်ထားကြမြို့သမီးတွေလည်းပဲရည်ရွယ်ထားကြမြို့
ောက်ထဲအားထုတ်လို့မရဧတာတွေမှာကြောင်းနေမှာမြို့သမီးတွေလည်းပဲကြီးရွယ်တဲ့ဘာဖြစ်လို့လဲဆိုတော့တေချာလေးနည်းနည်းစဉ်းစားကြည့်မြို့သားတွေတဲ့ပို့ပြီးအန္တရာယ်မများဘူးလားများပါဘူးအများတယ်ဆိုတော့ဒီအန္တရာယ်များတဲ့ဘဝကြီးရနေပြီးတော့အန္တရာယ်ကင်းတဲ့နိဗ္ဗာန်ရောက်အောင်မလုပ်တင်ဘူးလားမလုပ်တင်ပါဘူးအဲအဲ့ဒါဒီလို့ပဲရှိတာပဲနောက်ပြီးတော့အချိန်တိုင်းလုပ်လို့မရဘူးသာသနာထွန်းကားတဲ့အချိန်မှလုပ်လို့ရတယ်သာသနာမထွန်းကားတဲ့အချိန်တိုင်းကိုနေမရဘူးတည်ရင်တည်သွားမယ်ဘလူးမှပြောပြမယ်လို့လည်းမရှိဘူးပေါဝန်ညီမဘလူးမှလည်းမလုပ်ဘူးအခုအချိန်ဟာအချိန်နေအချိန်ခါပေးတဲ့ချိန်အခုဝေတာလီသူမယင်ချောလေးဟာအဲ့ဒီတရားတွေနားပြီးတော့နှလုံးသွင်းမှန်လို့ကြိုးစားတဲ့ကလေးမလေးပဲဒါရှင်အဖြစ်ဖို့ခဲရင်နဲ့ယောဂီဖြစ်ဖို့ခဲရင်နဲ့နောက်တခါသူတော်ကောင်းတရားတွေကြားနာရဖို့ခရင်နေလေးလေးနဲ့နဲ့သူတော်ကောင်းနှလုံးသွင်းမှုသူတော်ကောင်းတရားတွေဆိုတာမဉဏ်ဖူဉဏ်ရာကြောင်းတရားတန်ត្រာပြတ်ကြောင်းတရားတန်ត្រာလေကြောင်းမဟုတ်ဘူးလူပြည်စည်းစိမ်ချမ်းသာတွေခံစားဖို့နတ်ပြည်စည်းစိမ်ချမ်းသာတွေခံစားဖို့ဒါတွေကိုအားပေးထားတဲ့တရားမျိုးမဟုတ်ဘူးဒီ31ဘုံကတည်းကလုံမြောက်တဲ့နိဗ္ဗာန်ကိုမြင်မြန်ရောက်ဖို့နိဗ္ဗာန်ကိုရည်ရွယ်ပြီးအလုံးလုံးရင်းနဲ့အားမပြည့်သေးလို့မရောက်တာထားရည်ရွယ်ချက်ကတော့နိဗ္ဗာန်ကိုရည်ရွယ်ရ31ဘုံချမ်းသာဆိုတာယာယီချမ်းသာခဏပဲဟိုမြန်မာကြီးတွေကဘာပေါင်း 8,400 သွားပြီးတော့ဇန်ချမ်းသာနဲ့နေပြီမဲ့ 8,400 ပြီးတော့ပြန်ကြပြန်ကြလာတော့ဟောလူနဲ့ဖြစ်အပေနိဗ္ဗာန်ကပြန်ရောက်နိုင်တယ်သူတော်ကောင်းတို့ကြားဘူးမှာပေါ့ဝက်မာလေးတကောင်အကြောင်းโอ้กกุฏันมัสวาพยาธิขึ้นละเด็ดตรงอ่ะเจ็ดมาลิဖြစ်ခဲ့ไอ้วะมาลิอ่ะเจ็ดมาลิဖြစ်ခဲ့တော့มาซုံอ่ะลาပြီးတော့กုတ်ตัวได้အခါကျတော့ပါသွားတယ် तू อ่ะဘာနားထောင်နေရင်းတယ်ဆိုတော့ယဟန်တော်ဒီတရားတွေရွတ်ဖတ်တရဇဲနေတာကိုနားထောင်ရင်းနဲ့ซုံกုတ်တာပါသွားသေးရောไอ้တရားတန်လေးကိုနားထောင်နေအကျိုးကြောင့်ဟောလူပြည်မှာမျိုးသမီးလာဖြစ်မြတ်မြလာဖြစ်တဲ့အခါတရားအရှင်အဟုံမြောက်အိမ်တော်မပြုခြင်းဘူးလို့တရားအရှင်အဟုံမြောက်သူကအိမ်တော်မပြုခြင်းဘူးတရားပဲနာခြင်းနဲ့တရားပဲအာထုတ်ခြင်းတရားနာတရားထုတ်ခြင်းနဲ့စိတ်တွေဖြစ်တော့သာသနာဘဆိုတော့ပရပိုင်းမှလေးဝတ်သာသနာဘမှာသမထတွေအာထုတ်ကြအဲ့ဒါနဲ့ပထမဇန်ရတယ်သူကကုဋေတဲနဲ့ဘိုးလို့ကတင်ညာပေါ့ဘိုးလို့တွေကိုရှုပြီးတော့ပထမဇန်ရအဲ့ဒီဇန်နဲ့တေဝရတဲ့အခါကျတော့ပထမဇန်ဘုံမှာပြန်မာဖြစ်တယ်
جمع لي بواغا لو لو بواغا بيما اي بيما بوا تدان سي دي كا جا لو تي رو تجوي ဖြစ် دي تي تام بي وما ဖြစ် دي تجوي ဖြစ် دي اي تجوي ဖြစ် بي رو ارا تي دي كا جا رو مي ليو بو سا تو ا كو دري ميا رو هو وما لي ဖြစ် دي ارا ميا سو ابيا سون خان يين ني اي سون خان يين وما لي مين نو ميا سو ابيا بيون نو مو دي بيون نو مو رو جي رو انانا مي رو ارا شين بيا ارا جما بي تو وين وين وزجين تشون شون سو اريا لا لا اي دو بيين اندري ميا دي دي تندرا وسين يي لون ميو او نيون جا دي تيا تسا تيا ويبادنا تيا تري بتان تيا دي دي تيا دي جو جانا يا بو خيين ني دي تيا دي يا مانيا بونيا نيبان مو يازي ناين ني مو ميت دي تيا دي فيت لو جانا يا بو خيين ني แกอะไรนี่แหละเสร็จด้วยจิบ่าวตรัวบ่าวจ้านนายผู้เคยเนี่ยสวยเนเนลี่ญานทุบจิตาบรู้ตุบอยู่บ่าวจ้านนายผู้เคยเนี่ยเตียรโหลคณะคณะมนาเจ๋งล่ะมนาเจ๋งครับคณะคณะนาเจ๋งตรัวบ่าวโหลดีเตียฮ้อเด้ตรัวบ่าวนี่เนี่ยอตุนี้มานี่นี่กะกะนี่มาจ้ามาบ่าว กิริยาတွေလိုက်စားတဲ့သူတွေနဲ့သွားနေရင်ကြားဖို့လွယ်ပါမလွယ်ပါဘူးခင်ဗျာတကယ်လို့တခါတည်းရန်ကြားရတဲ့အခါကြာကြာနာနာနားလေသဘောပေါက်ဖို့လွယ်ပါမလွယ်ပါဘူးခင်ဗျာအဲဝိပဿနာအလုံးမှာလောက်ခွင့်မှာမရတော့ဒီပြင်သားရဲ့သမီးစီပွားရေးတွေလုပ်နေရတာနဲ့လောက်ခွင့်မရလောက်ခွင့်မရတော့နားဖို့လဲခဲရင်းနဲ့အချိန်မပေးနိုင်နားပြန်တော့လဲကြာကြာနာနာသဘောပေါက်ဒါတို့ကောင်းလို့မိမိတို့ရဲ့ဉာဏ်ကိုအသုံး
ဖြစ်တော့ဖမ်းမိတာပဲတိတ်တဘောပေါ့ဘောတော်တော်ပါတရားငါးပါးလူတိုင်းသိနေတာပဲဒါကြီးကတိတ်ခဲနာမှာမဟုတ်ဘူးတေချာတွေးကြည့်တော့မဟုတ်ဖျားနေတိုင်းဟောတာအမတန်အရေးကြီးလို့ဟောတာပဲတို့ညာလေးကနှမ်းစည်းလောက်ကလေးနဲ့ဒါလေးကိုမထီမဲ့မြင်အောင်မယ်အရေးကြီးလုံးအားကြီးလို့ဖျားဟောတာဒါနာတော်နဲ့တွေးမှလူလည်းဖြစ်အောင်မှတရားတရားလည်းပြည့်စုံအောင်မှ เจ้าอาตุคุณยาได้หลูแล้วผิดอู้มาตราเตียะแล้วปี่สงอู้มาเจ้าอาตุคุณยาได้หลูแล้วผิดอู้มาตรองเตียะนี่แล้วนายาอู้มาถ้ามาตันตนาวุสิญญะลุ่มหม่องไหนเนี่ยอาจารย์เตียะงาบ่เว้ยเตียะนี่ไม่จုံรู้ရှင်ลุ่มขึ้นมั้ยอ่ะมาตันตนาโดยนี่ไม่จုံตันตนาบ่สรอกแกดีเตียะนี่นาลุยาบ่รอกไม่ยาบ่ครับชินพิเศษก็พุทธะอะลองว่าล้วยลุ่มแกลุ่มไม่ผิดพูเด้เปลิบะหยอกเนี่ยพี่แกยาบ่รอก ลูรอดผิดไปได้อยู่ดิมาเมต้องหมดเออมีโยภลาพุทธบาตรพุทธบาตรบ้ามาพญาเตยมาไล่ซะรอตระเตยเนี่ยเข้ามาตระเตยเนี่ยเข้ามาเนี่ยเนาะพญาเตยตังกาจีญูมามาแล้วไม่ถึงดานะทีละภาวนาลุวะเข้ามาแล้วไม่ถึงอกุโตชวนมาแล้วไม่ถึงบ้ามาไม่ยอมจีอกุโตอกุโตบ้ามาไม่ยอมจีอูสรอกไอ้เหล่าตระเตยเข้ามาได้ปกโกเลยเวดีเตยเนี่ยยาบ่ไม่ยาบ่ครับตระเตยเนี่ยปิตุมุเคยเนี่ยอกุเตยนาเลยตรัวบ้างนี่ ဒီဖိုးတန်တရားတွေအမှုရရလာတော့သာမန်ပါဗျာတရားရှိလို့နာကြတာအားထုတ်ကြတာဝိရလာပြီးတော့နာကြအားထုတ်ကြရေစုံပြီးတခါတည်းဝိရလာကြဆိုတာတရားတရားပဲနောက်တစ်ခါရှင်ဟန်ပြုတ်ခဲနေပြီအခုယောဂီဖြစ်နေတာရှင်ဟန်နဲ့မှာပါတယ်တုတ်တံဘိက္ခုတဲ့မှာပါနောက်တစ်ခါသူတော်ကောင်းတရားတွေကြားနာဖို့ခဲနေသူတော်ကောင်းတရားတွေနိဗ္ဗာန်ရောက်ကြောင်းတွေတောင်းဝေကရရတရားတွေဒါတွေကိုထပ်ခါထပ်ခါနှလုံးသွင်းရ ဩဒီလိုလိုပါတရားငါးပါးနဲ့ငါတို့ကျုံနေတယ်ဒါပေမဲ့အမြဲတမ်းကျုံအောင်သရောင်းတရားတွေအမြဲတမ်းနာရအောင်သရတရားတွေကြာမတော့အောင်ယောဂီအဖြစ်နဲ့တသက်လုံးအားထုတ်နေအောင်ငါတို့ချင်းလေးချင်းခါပြင်ပေးသလိုကြိုးစားမေးတလို့တခါငယ်တိတ်လောက်တင်ထားမှခြေမျက်စီလောက်ကြာတယ်သရောင်းအဲ့ဒါသရောင်းတရားတွေရင်ထဲကိုကိန်းစီချင်လို့နော်သရောင်း ကျင်းတယ်ကျင်းလို့ဘေးရန်အန္တရာယ်လေးအမတန်များတာဘေးရန်အန္တရာယ်လေးတွေတွေ့ပုံလေးတွေရောက်ရုံနဲ့တွေ့နေကြတာပဲတတိယအောင်ပြောပါဦးဟိုဖားလေးတွေရရှိရပြေးတယ်မိုးရနောက်ကလိုက်သူပြေးရတာကြောက်ကြောက်လန့်လန့်နဲ့ပြေးရတာလုကောလုပမလို့ဘူးစားခံရတာအကောင်လေးတွေတောက်တဲ့တွေအိမ်မြောင်လေးကဖမ်းကြိုက်စားတယ် သူတို့ခမရုံတော့ရုံချတာပဲဘလို့မှရုံလို့မရဘူးဟိုကအင်အားကြီးတာလောကောင်းတို့ကိုချင်းစားကြည့်တဲ့
مدام ابي مسيولا အဲ့ဒါဒုဒုငါတွေဖြစ်ခဲ့တာထပ်နေပြီတန္တရာမှာသူများကိုလည်းဒုကိတ္တစားခဲ့တယ်သူများရဲ့စားပွားဝါပအဖြစ်နဲ့ဒုခံခဲ့ရတာလည်းမကြီးမတွက်နိုင်တော့တို့ရဲ့လက်ကြောင်းသွေးတွေကိုဆုထားမယ်ဆိုရင်မုဒ္ဒရာ၄စင်းမကမြားလာပြီကထိန်ခေခါမှာဟိုးဘာသာဝင်ကြီးတော်တုံးကြီးကိုမြတ်စွာဘုရားဟောထားတာရှိပါတယ်အနာမတ္တကိယထေသနာမှာမြေရီရလည်းပဲနဲ့ သမုဒ္ဒရာ၄စင်းမကမြားခဲ့ပြီအလမေဝနိဗ္ဗိန်တိတုအလံဝိရိစီတုအလံဝိမုတ်စီတုဘာသာဘုရားကြီးနောင်သုံးချက်ပြည့်လာတဲ့ယဟန်တော်ဘာသုံးဆယ်ကိုမြတ်စွာဘုရားဟောတာချက်သားတို့ဒီတန္တရာကြီးကိုညီးငွေသင့်ပြီတဲ့နိဗ္ဗိန်တိတုညီးငွေသင့်ပြီတာယာမမောပြီးတော့မကျင်လေခြင်းညာနဲ့ချက်သားတို့လည်းကြောင်းသွေးတယ်သမုဒ္ဒရာ၄စင်းမကတော့ဘူး အလံဝိရဇိတောတမ္မမှုတွေကင်းသင့်ပြီသူများလည်းမတတ်မဲ့နဲ့ကိုယ့်ကိုယ်လည်းမတတ်မဲ့နဲ့ဒီတတ်မဲ့လို့သူတွေကြားခဲ့ဝိမုတ်စီတောလွန်မြောက်သင့်ပြီတဲ့မေတ္တဖူရိယသင့်ပြီမေလေးစင်ဖူလေးစင်ရသင့်အဲ့ဒီဒေသနာလဲဆိုတော့အဲ့ဒီဘာသာဝိကကြီးနောင်သုံးကြီးလည်းအကုန်လုံးရဟန္တာတွေဖြစ်ကြတာပဲအားထုတ်တာတဲ့အရှင်ရှိတော့ဖြစ်သွားတာပေါ့အဲဆိုလိုတာကဒီ တုံးလိုပါတရားငါးပါးထက်ခါထက်ခါနှလုံးသွင်းဆင်ခြင်မဲ့ဆိုရင်လောကီရဲ့ရှေ့လျှောက်သွားမယ်ဘဝလမ်းကြောင်းမှာအလင်းရောင်ရတာပညာစီမိပညာအလင်းရောင်ပညာတမအာဘာနတိတရားပညာကိုဆိုလိုပါတယ်မညာပညာရမယ်ပညာပညာနဲ့တူတဲ့အလင်းရောင်မရှိဘူးလောကီမှာလည်းလောကီပညာတွေသူညာနဲ့သူဖို့တန်တာပေါ့ဒါပေမဲ့တန္တရာလေယောင်မယ်ဒါတန္တရာလွတ်မြောက်မယ်ပညာ ပညာနဲ့တူတဲ့အလင်းရောင်မရှိဘူးတဲ့ပညာဟိတ္တထောလောကသမေဒီလောကသမေကပညာကြီးပညာအေးပါပညာသီးသားလင်တေထောချီးမွှန်းအမြတ်တယ်အဲ့ဒီပညာတွေကိန်းအောင်ရင်ထဲမှာကိန်းအောင်လေ့ကျင့်ရအားထုတ်ကြယောဂီပညာတွေလည်းသင်ကြားနေကြတာယောဂီပညာသင်ကြားတာကတော့ကဘာပေါင်းအသင်ခြေနံနဲ့သင်လာတာပါဒီဘဝမှာမဟုတ်ပါဘူးစာဝနေရေးလောကတသံတရားလုံးလှုပ်လာတဲ့အလုပ်တွေ ဘာမှမထူးဆန်းပါဘူးနေပါရောက်မဲ့အလုပ်ကသာသနာတွင်းကြိုးမှအနားထောင်ဝင်ရတယ်လှုပ်ခွင့်ရတယ်သာသနာကနေလွတ်မြောက်ဖို့အတွက်ဒုက္ခတွေကိုဉာဏ်မျက်စိနဲ့မြင်အောင်ကြည့်ကြဒီကောင်းလေးပြောစိတ်တွေဝိုင်းကြိုက်နေတယ်ကိုကျင်းစာကြည့်ဘလောက်ခံရမလဲဆိုချက်ချင်းဟုံးတိုင်းသေးသွားရင်တော့ကောင်းတာပေါ့မသေးနိုင်ဘူးကြာကြီးခံနေကောင်းလေးတွေနေရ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 နေ
ตรัสว่าโหลตะเพียงเฉยมาญาณมาไส้ตาถ้าเตียนไหนเนี่ยญาณไส้ถ้าจ้ะธรรมดามันซินเยอุล่ะซินได้ครับคุณน่ะอสาขันยะได้อกองนี้ญาณมาโตมะโหลลูกเรียตับชะหมู่กูขันยะတော့แม้เวตุเจตุนัวรุเนียมามิมิอ่ะขันมิဝင်ซ้าจิตันโกตัดတော့แม้ဆိုละได้ดิฐาฤกายฐาฤตรัสว่าเยสะเดะขะปกโกอีฤเวဆိုละได้ ဘလုံးမမရှောင်းနိုင်မတိန်နိုင်ဘလုံးမမယုံထွက်နိုင်အနိုင်ကျင့်ခံရဘလို့များဆင်းရဲလိုက်မလဲဆိုလူလူချင်းလဲအနိုင်ကျင့်နေတာတွေအများကြီးပဲတို့မမြင်ရတဲ့နေရာတွေမှာအနိုင်ကျင့်တာအများကြီးပဲအဲ့ဒါတွေဘာဖြစ်လို့အဲ့ဒီလူအသက်ခံရအငင်းသေးခံရအနိုင်ကျင့်ခံရတယ်လေတွေးကြည့်ပါအောင်တို့တော့ဒီတရားတွေမရလို့မလားမှန်ပါဗျာဒီတရားတွေမရတော့မညံ့ပုံညာမညံ့ပုံညာမရတော့ အဲ့ဒါမျိုးမျိုးဒုက္ခတွေ့ရမညံ့ပုံညာရလို့ရှိရင်ပယ်မကြတော့တွေ့လည်းပဲဝေကြွေးကြုံလို့ဝေကြွေးဆိုက်လို့ကြုံလဲတဘောကပဲပြီးပြီနောက်ထပ်ထကြုံနေရမလို့တော့အတိတ်ကဝေကြွေးရှိခဲ့လို့ရှင်မောက္ကလန်လို့ဝေကြွေးရှိခဲ့လို့မိဘတွေကိုရိုက်ခဲ့လို့အခုပြန်ရိုက်ခံရတယ်ပြီးပြီဒါနောက်ဆုံးပဲဒါတဲ့နောက်ထပ်တစ်ခါထရိုက်ခံရတယ်မလို့တော့ပြီးရောဒီကဝေကြွေးကြည်ရော အဲ့ဒါမဉ္ဇဉ်ပုံဉ္ဇဉ်ရလို့ရှင်ဒီဆင်းရဲတွေကလက်ဆက်တတ်တာဒီခန္ဓာကိုယ်ကြီးပဲနှိမ့်ဆက်လို့ရတယ်ဒီခန္ဓာကိုယ်နှိမ့်ဆက်တာနောက်ဆုံးချိန်ပဲမြတ်စွာဘုရားလည်းဝန်တော်လာတဲ့ယောဂဖြစ်တယ်နောက်ဆုံးချိန်ပဲရှင်သာရိပုတ္တရာသွေးအာရတယ်ဒါနောက်ဆုံးချိန်ပဲရှင်မောက္ကလအရိုက်ခံရတယ်အာစကုပါလမထေမျက်စိကွယ်ရတယ်တိတ်တုံးကဝေကျွေးတွေရှိတာတော့
ခါရတိခါနောက်ဆုံးပဲပြီးပြီနောက်တော့ထပ်ခံနေရမလို့တော့သောတာပန်နေလဲဒီလိုပဲသောတာပန်ပုဂ္ဂိုလ်ဖြစ်ပင်နေဝွေကျွေးရှင်ခါရတာပဲသောတာပန်တခါကြီးတယောက်တခုဆိုရပြီးတော့ရိုက်ခါဟိုတော့ကသူမတရားလုပ်ခဲ့တော့ဘုသူဇင်ဘဝမှာမတရားလုပ်ခဲ့တော့အခုသောတာပန်ဖြစ်တော့ဝွေကျွေးပြန်လဲလာတာပဲရိုက်ခါရတာဘာမှအပြစ်မရှိပဲနဲ့ရိုက်တတ်ခါဒါပေမဲ့လို့အပေမကြတော့ ဘုရားရှင်ဘဝလာဆိုလို့ရှိရင်ဒေါသတွေဖြစ်ပြီးသိရင်ရိုက်ခါရလည်းပဲဒုက္ခနောက်တော့သေတော့လည်းအပေထကြအောင်ထပ်ခါထပ်ခါဒုက္ခမရောက်ဘူးလားမရောက်ပါဘူးခင်ဗျာသူတို့ဟောင်းတရားသိသွားတော့ဘုရားဆက်လိုက်တော့ပြီးရောတော့ထပ်ပြီးဒုက္ခရောက်เสียမလိုတော့အဲ့ဒီဒုက္ခတွေမှလွန်မြောက်ဖို့အတွက်ရာခဲတဲ့တရားငါးပါးသာသနာတော်ကြီးနေကြုံမှုခဲရင်းနေကြုံနေတော့မှု သာသနာတော်တရားတွေရအောင်ကြိုးစားမယ်လို့နှလုံးသွင်းကြဒါသူတော်ကောင်းအိမ်ပြန်သွားတဲ့အခါပုတ်စာပေးလိုက်တာအဲ့ဒါခဏခဏနှလုံးသွင်းမှာသာသနာတော်ကြီးနဲ့ကြုံနေပြီဟာတို့ဉာဏ်မှမှာချမ်းချမ်းသာသာလေးနဲ့ဒါရဲ့သမီးလေးနဲ့တို့နေလို့မတော်ဘူးဒါနှလုံးသွင်းဖို့လူဖြစ်ဖို့ခဲရင်နဲ့ဒါတရားနဲ့ပြည့်စုံဖို့ခဲရင်နဲ့ရှင်ဟံဖြစ်ဖို့ခဲရင်နဲ့သူတော်ကောင်းတရားတွေကြားနာရဖို့ခဲရင်နဲ
ตาธนาล้วนมาลุผิดผู้ไข้เนี่ยตาธนาล้วนมาลุผิดล่ะมันตัวคุณงอมผิดไปตาธนาล้วนมาลุผิดผู้ไข้ตาธนาท้วงอย่าอย่ามาณีราคุณงอมผิดไปตาธนาท้วงอะไรอย่ามาณีอย่ามาตาธนาล้วนเนี่ยดิขณะๆจะน่ะขณะๆตาธนาล้วนเอาดิลุผิดนี่มันส่วนดองๆมันลุผิดผู้ ตาธนาท้วงอย่าอย่ามาณีราคุณงอมผิดไปดิอายุมันสิ่งมีมีมามันตัวคุณงอมผิดไปตามมาได้ที่อย่าปฏิลัตถะขนออายุมันสิ่งอย่างนี้ตัวเราเนี่ยเรานั่งดูนั่งกันกันอยู่กูยอมจีเรอายุมาอามาแต่ยากเกเรจีดันปรมยาเรอพูดันปานะมาตามุขยาลมยาวดีตระหนักออกมาอามาแต่พูดันเนี่ยอายุมันสิ่งแล้วเด็กค่ะ จีด้าชอบพี่เจ้าหน้ามันว่าคุณงอมพี่เบดีเมื่อสี่นาทีเขาเลยอาโก้เสกที่จีด้าที่กองรู้เลยว่าเมื่อสี่นาทีเราหน้าที่กองรู้ขณะกูว่าเลยว่าจะอาทุนไหนเนี่ยคุยยิ่งชีดุเสกอะไรว่าจีดีด้านนั้นนี่ไหนรู้ลูกขณะกูอี้อะไรก็มาเสกอะมาก็มุสลิมเหรอมาลงไหนมั้งจีด้าชอบพี่เจ้าหน้าเลยคุยยิ่งกองได้คู่ตัวเราเนี่ยเราอยากบอกว่าคุยยิ่งกองได้คู่เว้ย ตัวเราเนี่ยไอ้เลี้ยงนู้นสิลูกมาละกูมาอย่าหนีเลยไม่อยากดีเลยไปหาไม่อยากดีกูบอกอย่าเราไปหาเรื่องอะไรอะไรจู้จ้าบุแล้วเด็กค่ะเขยันดีอะไรชีดีแต่เส้นเนี่ยแต่เส้นเนี่ยนะตาธนาโรยเนี่ยจมูกเขยันเนี่ยตาธนาโรยมาลูกชิบุเขยันเนี่ยบุแล้วเด็กค่ะตาธนาโรยเนี่ยอะไรที่สัตย์อะไรหอบยอบจัดอะไร ไม่ก้องสุยก้องเสียก้องธรรมะก้องเนี่ยด้วยจมูกเลยเขยเนี่ยตอนนั้นเราไม่รู้ลูกเชี่ยนี่ได้ไหมเดี๋ยวสัตย์ยามมานายาเนี่ยได้ไหมอันนี้อะไรเนี่ยเนี่ยอันนี้หอบยอบยันตาเนี่ยเสียธรรมะเนี่ยด้วยบุเขยเนี่ยฮอร์หอบยอบีเนี่ยอันนี้หอบยอบอะไรที่ยากูตีน้าเลยบุเลยเขยเนี่ยเดี๋ยวสัตย์ยามที่ฮอร์เนี่ยกว่าน้ำเลยบุได้ยังพอดีมันละมันดีอุ้ยสวยโอ้ดีอะไม่ยันหนา เช่นนี้อากูน้ำเลยราท่าเลี้ยงแม่จูด้าแม่สวยจะพี่บีน้ำเลยไหนหุ่นละอะไรจูด้าบุลูเร่จะเสียรบใจดีจีดีโรเชมาดีเสียรบใจดีอากุยรุจีดีโรเชมูเสียรบใจดีอากุยรุจันเนี่ยเสียรบใจดีก็มันทันเสียรบใจดีอากุยรุมันกันเนี่ยนี่แหละเนี่ยที่เกี่ยวจูด้าบุไต่ต้นหาเร่คุยรีน่าจะขณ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 ะน่ารู้มา เสียรบใจดีอันนี้แบบจองโหดเลยเอากูเลยไปน้าเลยตัวไม่เอาตีราท่าโอ้ดูรู้ว่าไม่ดูรู้ว่าไม่ดูรู้ว่าไม่น้าเลยตัวที่แสดงเขาเบียดอะไรเสียธรรมะเนี่ยดูบุเขยเนี่ยไอ้เตียกูน้าเรียเตียกูตีน้าเลยบุเขยเนี่ยแกตีบีเลยตัวตุลจีอะไรตีบีตีเลยแต่ยังเจียมเจียผู้เขยเนี่ยโอ้เขยยังละตัวเขยมาเลยตีเราตีบีเลยเราเอาหนัว เนี่ยปัญญาเก่าเนี่ยตัวจอมเนี่ยเนี่ยจะอะไรอันที่ก่อนอะที่เป็นเนี่ยเราเล็ดด้วยเราผูกเขยเนี่ยเล็ดด้วยวิปัสสนาอุทาบอก
ดานะเราเคยเนี่ยสิ้นเนี่ยสิ้นเนี่ยดานะปิบุเลยเว้ยอ่าดานะปิเนี่ยมันได้ก้าวหน้าเว้ยตันตระมาอากุเสียเว้ยอ่าถ้าเว้ยเนี่ยจองจองมาปิบิฟูทีละสอดเดียนก้าวหน้าเว้ยก้าวมันตีได้เว้ยเนี่ยมาสอดตีบิฟูแต่มาถ้าบัวเองวิปัสสนาบัวเองก้าวมันตีได้บัวบิฟูถ้าอย่างตีได้อันใดเจ็บบิฟูเลยเคยเนี่ยเจ็บเนี่ยอันใดเดียรู้เดียไม่ยาวเลยเคยเนี่ยเขาจะช่วยเจ็บเนี่ย ตอนนี้เดี๋ยวมาเจนี่จะรับไปช่วยเจนี่เนี่ยธรรมดาวิปัสสนามาเกวี้ยจะเอาไปช่วยแต่ช่วยจะเราเลยไปบรรลุสิมานิมะขาวมามานาเนี่ยคุปปะกุลบีดาไปส่วนพอแล้วนี่รวยกูเจนอ่ะเจน่ะไปตอนนี้ต้องมีเด็กกอลงอายุมาบ้านเด็กส่งส่งมีรถจักรเลยแค่เงี้ยเงี้ยมือไปป่านนี้สาสะจงนั้นเนี่ยสามไปตัวเจน่ะไปตอนนี้เดี๋ยวมาเตยเนี่ยเตยห้าตัวเจนี่พอรวยช่วยกูนั่นเลยมีอะไรไหม เจนัยเลยเว่มาเอาเมียมุ่งยาดาปริญญาดีระนาปริญญาทารียาเต้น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 เชนีเชงกามาเป็นเว่เนี่ยเต้นอารมณ์มาลุลุยเชนเลยเว่ด่าโอ้สิราดีที่ตัวมือพิเศษเชนีเชงกามาเป็นบุษรากะกว่าเต้นจ้าเต้นเนี่ยชิมาเต้นจ้ายาวอาดโลมาเมเดเมเนตัวอภิสุลุลุยเชนอะไรมาด้วยไหนเนี่ย เช่นเช่นกับปีวายตานะมาลบเชื่อเช่นเลยตัตระเดทีมุขเชื่อตัวเลยเช่นเช่นกับเบนี่เลยไม่มีดอกลูกวาเลยอะไรเนี่ยปัญญาเล่นสีเลยอาดูบุเช่นเช่นกับเล็บเบนี่เลยอืมอะไรกูจะเอาไม่มีปีบินแจมพังไม่ได้ชอบอะไรตัตระเดทีตัวผู้ด่าบางการีตัตระเดทีมีอะไรเบ้ตัตระเดทีตัวเช่นนี้ไปเลยเบ้ไม่ยังพูดยังไม่เอา โอ้สิ่งใดที่ตัวมันเชื่อตัวเองเลยเว้ยเอร่ามาอยู่ยังบีโร่ไม่ยันไหนมูถ้าจะมาลุเจนัยเนี่ยยาบุเขยเจนเนี่ยแต่งเดียรู้เดียมเนี่ยยาบุเขยเนี่ยตอนนั้นจะมุเขยเนี่ยสัวอะไรตอนนั้นเรื่องมามาลัมมันนี่ตีโร่เสียรพิจารีฮอร์ดาร์เรลัมมันนี่แต่งเจนแต่เกจเจนแต่เกย่าเนี่ยอะไรงาเจตอนนั้นมาเรื่องมาลุเชื่อบุเขยเนี่ยตามมาได้ที่ดูมิวบุ ลูกเชื่อว่าเขยเนี่ยไอเดียดีกูน่าเรียกข้ามาตีน่าเลยบุเขยเนี่ยตีน่าเลยเรื่อยแต่ถ้าเกิดเจ้ามีบุเขยเนี่ยเจ้าเนี่ยได้แล้วมันก็มาเนี่ยไม่ยังพูดยาบุเขยเนี่ยเด็กเขยเดียร์เขยเดียร์เลยดีกูดีเขยเดียร์เลยบุลูเดียร์เนี่ยเต็มไปเลยสุดหรอไอ้วิดาลีดู ไม่ช่วยเลยกูมีบ้านนับบ้านเต็มไปเลยเวลาลีบีมาไอ้มีตั้งมีเดียงเงี้ยลีเดียลีมาอีจ้าสิมีบ้านเดียเลยชนะมีบ้านเดียพิสิชนะอยู่ในหมู่เดียเลยชนะเดียทำอะไรมวยเดียลีเดียตุ้ยเดียแต่ตัวมวยเดียสุดามีบ้านเดียเดียป้าละมีบ้านนับบ้านเดียทำอะไรสุด ตอนนี้มีเดียเลยลิมาอีจ้าสิเลยบ้ามันเต็งเงินเอกว่าลิมาอีจ้าสิมีบารีแต่ป้าละมีบารีตัวรองสุดตอนนี้มาตัวรองแทบป้าละยาดูอาบเช่นบอลแต่ช่วงมีบารีตัวรองตอนนี้มีเดียสูงไหมเนี่ยเลยสิบารีที่อังวดเด็กกูอันเลดเด็กตัวเด็กเนี่ยเสพีโร่จูซาบีอ่ะอันเลดเด็กสุดละก็มีบารีอ่ะจังหวะเลยแต่มีเดียขอดว่า เตียนอะไรแต่ไม่ได้ขอตัวเอ็มยังเอาอะไรแต่ไม่ได้อุดเต็มไปขออะไรอันเลดเดอร์ปฏิทินนี่เรียบบาลอะไรอันเลดเดอร์มุ่ยเดอร์เต็มเต็มไปเรื่องอันเลดเดอร์นอกจากกูเรียนเจนเจนจูกูอาทุกราชาโรอาทุยเดอร์แต่ย้อนเสียรอบเสียยี่สาวมาเสียรอบเสียยี่อเมียดีอ่ะบ่สาวเบลูส่วนตาเป็นยังนิบกะอนุมานะ ปฏิวิระตามนี้ตาปัญญาสุราปฏิทานีเรียอโมหะให้บาละอโมหะให้สวาปัญญาบ่ปฏิทานีเรียกว่าที่ให้โอกาสคุณดูดูเด็กข้าเจ้าที่ให้ปฏิทานีนี่ที่ให้สุราอโลวะให้อโลละให้อโมหะให้อโมหะให้สวาปัญญาบ่ปฏิทานีเรียกว่าที่ช่วยที่ให้ปฏิทานีนี่วิปัสสนาเรียเสวยนั้นอาทุกข์จะเป็นกุเรียที่ให้ดีมีอาบ่ อะไรฮะตาปัญญาเลยขอดอะไรมือเดียวตัวมีอยู่อันเลดเดียวสุดละก็ตาบุรีตัวบ้านนี้เดียวตัวมีอยู่ตัวเราเนี่ยมีบ้างมีกองผ้ากองนี้เสียกองตัวมากองนี้มีวิโรธเท่ากันนี่ไล่ดูว่า
ตัวสัตตะโกตัวเลยเปล่าเลยไอ้เด็กจริงๆโจกอาถวะไอ้ลูกอาถวะเพียงปัญญาดียินเจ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 ปรมัตถิญาณเนี่ยเนาะลีลาบ่แม่นเหรอติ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 ยินเจยินตระหะดียินเจอุริยะดียินเจตริดีตมะรีดียินเจอุริยะดียินเจอัลโลยินเจล่ะเนี่ยปัญญาจ้ะเหรอนิปกะเอามะดีอย่างซื่อเอางวยแต่อลีแต่อด้วยแต่ถ้าซื่อเนาะคลีลีดิบ่ติตัวเรามีบ่าเนี่ยปริตานีเนี่ยบ่าล่ะอมวยแต่ ก็มีบาเรียด้วยพี่รอดตมิดิจะรู้เปียวอะไรตมิดิพยาชิกูอะไรเดี๋ยวรู้มิตรดาปุอ่าตระหนักองค์ชาวดีอะไรมีตระหนักองค์ว่าเยจีเดียบเอาตระหนักองค์สามีจะมาตระหนักองค์สามีตระหนักองค์สามีอ่าที่เบรีเปียวเปียอ่านั่นแหละมาบัดดีละชาวดีอะไรมาบัดดีละทิ้งได้ไหมพี่เนี่ยบัวมาตุกนี่บัวมาเยาว์เมย์ตมิดิอะไรมาตีดาเมย์มีบาเรียอะไรพยามีรักขัดเต็งจ้าเบย์ อันนี้เด้อเนาะอยู่เรียวแล้วเนาะมีบารีเต็มไปด้านเนี่ยกูไปยังที่เนี่ยตัวไปด้วยที่อะไรนะที่อะไรอาทุกข์ก็จะรอตัวเด้อที่คลิมาเลยฮะเงี้ยเรียวมีบารีมวยเด็บบาลแล้วยินจีเลยมาเลยมีบารีอะไรมีเรื่องเต็มไปด้วยจังหวะเลยไปขอตัววูซองตัวเลยขอตัวเต็มไปด้วยทำไมเลยรูปวาสุรามาดันยากเลย ตอนนี้เราอินเนี่ยพี่บุคเฮียเนี่ยตอนนี้บัดยารีตอนนี้เต็มไปหรอเจเจเปียเนี่ยมาดีด่าท่าเนี่ยเจียนดีตัวอดีตเป็นยังจีเจเรศุระห้องใดเนี่ยจีเจรามุกเนี่ยเนี่ยเรียนเนี่ยวิธีพิพิมยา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 มละได้เป็นยังเต็นเนี่ยขามาพิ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 เต็นยังมีบารีฮะบ๊อบบาสรียามีเนี่ยพะมีบ้านนับบ้ามีอบินชิโลเชนตาดมีดีเลยมาอีจ้าชีอาเป เต็นที่หนาวเต็นเบียมาเต็นที่หนาวมาเต็นยาวมาเก้าหน้าเรื่องเต็มเบียฮัลโหลเต็มเบียมาเนี่ยเราคลิมาลีฮะลีมายินจีบีโรยันนาโตมาอเมริกันยูดีเร่ยันนาโตมาอากูยาเบ่ร้องเลยเบ่ยังว่าเรื่องขามาชีกังอาซาบิสิ่งนี้ตระหนักกงตีเร่สุดาตระหนักขมนาละตระหนักยังขมนาแม่ยังพูดยันลูลาเรื่องตัวเก้าเนี่ย อันนี้ชิกาสะตระหนักโกโกยาอาทายาบาลีเลสุรพยาเดียตันแต่เป็นยุทธมิยาสวาพยาอุสุรุบาลเลยพยาอามิขานัยโมหุแต่เป็นยุทธมิยาสวาพยามิยาสวาพยาโหเรเทียรโหรติกาบริปกิยาเดียตงเดคุณบ่าตังกามิยาสวาพยาสกาวนาทองเนตังการอชิมยาดุยอัติขาติขาบ่ จิมีเดียฮันนาชิมยาดิอาจารย์เซฟเชติอริยารุอารามุติลาวันดาติลาชิเดปุตุเซนตมุรีนัวเวนตังการอชิมยาดิอาราพยานเดียตังกาไอยันนามยาโตมาหาตระหนักกัมมนาสุรากะอากุยาวุยโกเวสิกะเตสิกตัดดามุลิกะตามาดิทิสิกตุปะโยเลขอตระหนักเจียนยานเนตัวระกังกายโจโกยมีเดกามาเตกระตามาดิทิเนียเย เรน่าโตมาเอกโนจิตุโรริโกยมจีเดตถาเยพยาธิยาตังอาหาโกโกยาอาทายาอสิเปรุโกโกบายสิกะบายกิสามิยัสวาบยาโกโกยาหุยกิสามิสิกะบายติอาโรโกโกยาหุยสิกะบายตังอารอชิมยาดิโกโกยาหุยสิกะบายไอสิกลิพิบอระตระหนักกงตีดวาระสิกตุปัสสะสิกพิดาโว อะไรตระหนักกรรมนาวดูช่วยดูตระหนักโกปกุบอยอดตัวตระหนักโกตีดูมิวดาส่วนอุบาตกะมิวดมิส่วนอุบาติกะตระหนักโกมาตีเดียบกุบเพียดียาต่างเอาโกเวสิกะเดมิวกองนะมิวกองนะมีเอาอะไรมาอุบาตกะอุบาติกามาถ้ากูเอ็ดีเดอุบาตกะอันยันซาอุบาตกะอันยันซา อันนี้สักสันดาลอุปัตตะกะอันนี้สักบัตถุมาอุปัตตะกะฉะนั้นก็ต้องมาเราตีบาร์เพียงเดียดต่างเอาอยู่แล้วอยู่ดีเดียวปุ๊บแล้วปูโซเร่ถ้าไปแม่ลูกงาบาดีลาไม่เที่ยวงาบาดีลาไม่เที่ยวเนี่ยอุปัตตะกะสันดาลอุปัตตะกะเนี่ยเนี่ยอุปัตตะกะอุปัตตะกะเราอุปัตตะกะไปตัวปูดาบาลาไปฉะนั้นก็ต้องตีเดียฉะนั้นงาบาดีลาไม่เที่ยว มีแต่ตัดเช่นตัดเนี่ยมีอุตสาห์คุยคู่เลยอะไรงั้นว่าดีแล้วเจ็ดงั้นว่าดีแล้วลงจมเนี่ยอุบัติการจ้าหรอ
Paduma Ubadaka, Paduma Jabane to the Ubadaka. Yodami saying Ubatika. At a Paduma Jabane to the dinner, Pogo, Eddie, Mimia de Pogo, and have Mimia de Niani set to arm, eh? And I go D, Ganga, and you go Yong Jibido. They will set to arm, and Ubat and Maritinian set to arm. How not to car? Sudu the Santa Maritinian set that one. The yellow Mimido ha. Anyasa ubadaka phi amyasa ubadaka phi aw yin chu da vipadana a thau ya da bae so yin taro ne ma ya nai mu khak khe phit de thila phit tha da chu da ye ta ne ma ya da ai thila phit da ri ba de lo tan ga lo ri ma so yin anawitik kamandare so da shi de andare 5 ba ma nyan bo nyan ma ya nai ne andare 5 ba shi kamandare de Pensanandriya kai thai tha lo shin le manyan phunya ma ya nai vipakandare de duhi paridan ni ni de pogu lo di bwa ma manyan phunya ma ya nai manyan phunya ma ya nai le vipadana chu da ba di bwa duhi so naw bwa ti hi phin nai ma number 3 kili tandare de maysa deiti bo ayiduga natiga ayiduga deiti natiga deiti agiriya deiti eh ai yu ma yi de Kijian mana le tu atuh le maya udah, macam sari lipian. Kili dah andre, kili dah andre bo. Nau nambah le, ana wudek kemandre. Yang orang soalan abad deh nabo, luar soalan abad dilap jeda. Horum abjek kerau geram aku no terawam. Horum abjek kerau dilap jaya mulai bo ya. Tiada ane thakah thakah ma biasa ni. Wahibatan dia ni memang kami atuh bilo. Siunya dia macam macam tu. Tetapi tetapi bayar dana macam tu je. Napa tidak biar tu, hala. Ada anak udik ke mana? Yang suap dia anak rogo, cuci ayam. Yang suap dia ada macam mana tu? Ah, yang suap dia tu yang suap mukanya tu dia tahu yang dia mana? Dia macam mana? Ia macam mana? Ada yang suap dia anak rogo korai. Ada. Ada ada ujuran lekha jadi roh tidak biar tu. Biar tu aye. Aro mengene yang saudi le, saudi bila normal tu abahu so juzah yang ni. Hone hone ni tu apa je kira hau, mang apa dila apa yang meyaro u, amat hawa u tu biar amu puno. Aku ada u ni de, aku mabja sini. Ha, nafsu kan bila amat hawa u biar biar. Kalau so ni kau mahu amat lor. Wah, mana punya yang ada u ni apa? Macam punya yo, awal tu lo tiri siapa sahbi, dini tiri, dini dia sahbi lo, ngapa di dalam ni mukaum lah. Eh di lo song shawam, eh, nanti kalau semua dia sudah kena di sana jalan, usah di sana kau usah dia le, jadi lo anak wudik kemana le, dah abah dia pergi di sini lo sih, tanya senjir orang luar le, nama lebi gak, no, nama ngari ruba wadah le, era kalau, jadi lo cipta dia lah, jadi lo terikat. Ari ruba wadah ni tu, ari ari ko piemar ya bir. Ari asura, ini tanggal ini tidak sih ni mahu bu. Tapi so luar ni jual ni dari sih. Kau mesti dia kaya lor. Tapi so, bawa sahaja jual ni dah tu lor. Hasang pasang ni ba, cakap bila ni asal ni dah ba. So alu jual ni, jangan macam alu jual tu lor. Tuh ada ni dah, tu mesti mah mesti ke. Tuh dua ni agak kahat le, sekarang ni ada le de. Apa yang saya dua dah lalai dia dua biru, tapi cua gaya bulau cini lah. Kau dah ini malu tu, tu mahu gaya bulau berbiak berlaji. Hari lo ada dah dia pogo itu, mana punya yara mana yara ta, mana punya yara orang tak gaya jual ni dia pogo itu. Hari lo tua biar mi, hari lo bawa dah dia biak. Hari dia biak mahal dia bi, dah tau mana, dah jangan pergi kan, dah tau mana barang mana tu. Roh mandi kenapa? Roh biomi sumi terusin, jiwa sih, roh piyasi mah tau mah. Yang suap piyasi piyasi video roh dia ku dia tu saya kahne. Karena ngapa yunan bawa yang suap piyasi udah mai sih piyasi video roh di, mai metu kegi di asyik. Koruan mai megi tau. Jadi tau mana lagu? Nampi mahal dia pogo, nampi mahal sih. Tau mah wajah kerop bayi sih piyasi lulu barang mana? Eh, ada ni ujat ha, ada ni mera mera. Dia tak nak mereka kejujuran orang itu adalah lesu, adalah lesu. Bila tahu mahu macam agolong isi, macam mana isi? Lepas itu mami kita isi. Tahu mama ibu saya sahaja sekolah bila tahu mana. Adalah soalnya, dah tahu dia tetuan. Adalah hari rupa wadang relukor.
ไอ้ธรรมะเตยตาเนี่ยทักขันธกะติเมตตัตตะดาโลทักขันธกะยัตติตาตอกดาโลอะห่าดิโกไม่ช่องเนี่ยมุล่ะติรอช่องเตยมาครับเออกูก็เปลี่ยนบ้ามาอัธุวาดาเปียวิปัตตนาอัธุเตยสุดาเปลี่ยนมานาเลยติช่องโลกิยะโลกิเลยเป็ดทาดิเตยะโลกิเลยสุดาโลกิโลเลยเป็ดทาดิเนี่ยจัญจันเนี่ยสีวายปัญญาอิเลยเลยเป็ดทาดิเตยดิเตยะโลกุโลเออเตยะเลยยะอ๋อสะดะยะเลยไม่รู้ ศีลแท้ๆซ้อมช่อมาติละตมาริปัญญาติละสินตมาริปัญญาติละสินเจมาตมาริปัญญาติละไม่สินเจไม่ชินลุษยาไม่รู้ตรุก็ดาหมดพุทธุเซนตัวมาได้คามามามาเป็นเนี่ยลูกอุ้มมากูอ่ะมาถ่าได้มามันติเนี่ยดามาบ่ได้สวยมามันติเนี่ยเลยสรุปရှင် အဲ့တော့ပြန်ပြီးဆောက်တည်လိုက်ပြန်ပြီးဆောက်တည်လိုက်ဆောက်တည်ပြီးတော့အဲ့ဒါအားထုတ်ရတယ်မမှန်သိရတာနဲ့မဆောက်တည်ပဲနေနဲ့ပြန်ပြီးတော့ကိုယ့်ကကိုယ်တရားထဲရှိပြန်ငါဘာတည်လဲဆောက်တည်လိုက်ခါနဲ့ထဝန်းကျင်စင်ကြယ်မှာနည်းနည်းပါးပါးပြောမှဆိုမှရှိတယ်ရှိမယ်နည်းနည်းပါးပါးပြစ်နာစားရှိရင်ရှိမယ်တရားထုတ်မယ်ဟာထုတ်ပေါ်လာရင်မှတ်ပလိုက် ကိုယ်စိတ်တရားနေငါဘာတိလပြန်ဆောက်တည်လိုက်လက်တွေ့နဲ့အဲ့ဟောစဉ်နဲ့မှာချို့ဟာလေးကြာနည်းနည်းသတိထားရဲစဟတ္တဖို့မင်းတိလတော်မစင်ကြယ်သေးပဲနဲ့ကွာမင်းဝိပဿနာတော့အားထုတ်နေဘာရမှာလဲဘာမှမရဘူးမင်းဒါနတိလတော်လုတ်တော့ပေါ့မင်းတိလစင်ကြယ်လို့လားချို့ဒီလိုပြောတတ်တယ်နော်မှန်ပါဗျာဒါဦးဇင်းတို့ဒီချို့ချို့ဆိုတန်ခါးတွေထဲမှာတော့ရှိပါတယ် အဘဒီတလောက်အများကြီးနဲ့ကွာအဘဒီတလောက်တဲ့နဲ့ဘာဖြစ်မှလဲတိလစင်ကြယ်မှာတမာတိယမှာပညာဒါဟောစဉ်ကတော့မှန်ပါတယ်ဒီနေရာမှာအရေးကြီးတာကပညာနဲ့တိလဧကဓမ္မဧကဓမ္မဆိုဘယ်လဲနဲ့ညာလဲလို့ပဲတဲ့ပညာကလည်းပဲတိလကိုစေကြောတယ်တိလကလည်းပညာကိုစေကြောပေးတယ်တကူးနဲ့တကူးထောက်ပံ့ပေးတယ်တိလဆိုတာဘုဒ္ဓဇင်ဆိုတာဝိဇ္ဇာမကင်းသေးမှာတဲ့အခါမှာမှာ นี่รู้อาถุได้อาคามาจูซ่าดาอาถุกุสิทธิ์เนี่ยนี่เปลี่ยนไปสอบดีมั้ยอบัติเตนตัวแล้วเปลี่ยนสอบดีมั้ยนะตางาฤาษีสอบก็สอบดีตินะหาสอบดีมั้ยเจตนาจ้ามั้ยกูมาบรรลุมาไม่ชุญญาก็มาเตี่ยวแท้สู่อาถุมาอาถุได้สินเจมาอาถุผู้หมดไม่สินเจแล้วอาถุออกมาอยู่ฤาษีแล้วเดี๋ยวไปมาได้อาคามามามาแล้วอาถุโดดๆเลยเป้ยีเวจักก็เปลี่ยนไปแล้วสินเจอองจูตั้มมั้ยดีสิทธิ์รู้ดอทาบ่ล่ะ နေမလို့လို့ရှိရင်စင်ကြယ်မှာမစင်ကြယ်သေးလို့ရှိရင်အာထုတ်တော့မရဘူးဆိုရင်ဦးဇင်းတို့တန်ခါတော်တွေဆိုဝစ်ဆောက်တည်တဲ့နဲ့အဘမျိုးဆိုလို့ရှိရင်ရေပေါင်း20ကျော်မှလို့လို့ရအဲ့ဒါဆိုရင်အဲ့ဒါမလုံးတဲ့အုပ်ဆိုရင်ဒီကြားထဲမှာတမာတိတွေပြက်လောကမှာပဲနောက်ဆောက်တည်တဲ့နဲ့ဟာလဲဆောက်တည်ရမှာလူတွေဆိုလဲဒီလိုပဲကိုမထားတယ်မထားတယ်ဘုရားကိုတောင်းပန်ပြီးတော့နောက်ပြီးတော့ဆောင်
ဆက်အားထုတ်ရမယ်အဲ့လိုမိဘနှစ်ပါးသမီးလေးကိုတဏ္ဍဂုံအကြောင်းနေလဲတင်ပေးတယ်တိလှအကြောင်းနေလဲတင်ပေးတယ်ဥပါတိကသမီးလေးဆိုတော့ဥပါတိကပေါ့တဏ္ဍသုံးပါးကိုယ်ကစီးကတ်တယ်သမီးလေးဖြစ်အောင်ရဏသုံးပါးရဲ့ဂုံကျေးဇူးတွေတင်ပေးတယ်ညဆိုဘုရားရဲ့ဂုံတော်ကိုယ်ပါတရားတော်ရဲ့ဂုံတော်၆ပါးတန်ခါတော်ရဲ့ဂုံတော်၉ပါးဒါတင်ပေးတယ် ဘာဖြစ်လို့တင်ပေးရလဲဆိုတော့ဒီဂုံတော်တွေကိုမသိရင်တဏ္ဍဂုံညှိုးနွမ်းတယ်တဏ္ဍဂုံညှိုးနွမ်းမှာများလို့ရှိရင်တဏ္ဍဂုံပြက်သွားနိုင်တယ်ဥမာတို့မြတ်စွာဘုရားတို့ကိုယ်ရတဲ့မြတ်စွာဘုရားရဲ့ဂုံတော်တို့ကမသိဘူးဆိုပါတော့မသိလို့ရှိရင်လောကမှာဘုရားတဆူတည်းပါကွာအတူတူပါပဲသူများပြောလဲအဲ့ဒါကောင်းကြီးရမှာပဲဟုတ်တယ်လို့ဂုံမကွာသိမှာမသိရဘူး ကျောင်းမြတ်စွာဘုရားဂုံတော်တွေအတလို့ရှိတယ်ဟေအရဟံသဘဂဝါအဆုံးဂုံတော်တွေပြည့်စုံဒါလေးတွေကိုသိထားမယ်ဆိုလို့ရှိရင်ဩော်ဒါကြောင့်မြတ်စွာဘုရားအာကိုတိုက်တယ်ကိုယ်ကိုတိုက်တယ်ပူဇော်တိုက်တယ်ဒီလိုဂုံတွေဟာအတုမှမရှိပဲအရဟံဂုံတော်တစ်လုံးနဲ့ပဲဆင်ခြင်ကြည့်ပါဒီဝါသနာနဲ့တကွာအပိလိတာတွေအားလုံးတန်ရှင်းစင်ကြယ်တော်မူပါသောမြတ်စွာဘုရားဒီဂုံတော်တစ်ခုတည်းကိုပဲကဲတော့ သူများတွေတူးလို့ရပါမလားမရပါဘူးဗျာဘယ်လိုပဲနဲ့ဘယ်ပြန်မှာဘယ်ယဟန္တာမှာတူးလို့မရဘူးယဟန္တာလည်းတူးလို့မရဘူး
ยะหนาริกิริตากุณาเวชิติวาทนาอันเป็นเนี่ยหูญัสวาพะยาวาทนาเนี่ยตะขวกิริตาอกุณโลผ่องมายกิริตาเลยอกุณโฉมยิงหนองโลญัสวาพะยากิริตากินเส้นหนองบาโลญัสวาพะยาสิกวยะอะยันแน่เปมะก้องมิปิ่ดองบาโลญัสวาพะยาเนี่ยมาตัตตวะอาลุงนุปูโซอธุโกขันธ์หมู่ไรจองผิดเตอธุมิชิเตติละกุณตมาริโก ปัญญากုံวิมุตติกုံวิมุตติญาณะธัตตนะกုံโนนี่ปิสุณองค์บาลอมยัสวาพะยาอตุไม่ရှိတော့โยโยตีละกုံหมอบโยโยตีละหมอบโยตมะริหมอบอตุไม่ရှိบะดูมาตุโลไม่ได้ตีละตมะริปัญญาวิมุตติวิมุตติญาณะธัตตนะจีกုံนี้เนี่ยปิสุณองค์บาลอมยัสวาพะยาอะริกုံเราเนี่ยโกติตะหลอกสินญ์เมะณะลงต้วยเมะซวยดีตระณะกုံหะมะญูนวนน่ะ စင်ကြယ်တည်းတဲ့စင်ကြယ်အားကောင်းတည်းတဲ့အားကောင်းလားဖရာရဲ့ဂုံမမသိရင်တရားမှာပေါ့သွားဥမာဆိုပါတော့ဒုတိယကလုပ်ငန်းတစ်ခုကျွမ်းကျင်နေသူ့ရဲ့အရေးချင်းကိုသိမှသူလုပ်တဲ့လုပ်ငန်းကိုယုံကြည်စိတ်ချအာသူ့ရဲ့အရေးချင်းမသိဘူးသူကဟုတ်ချင်မှာဟုတ်မှာပါဆိုရင်စိတ်မချအဲ့ဒီလိုပဲမြတ်စွာဘုရားဂုံတော်ကျေးဇူးတွေကိုမိမိတို့ဉာဏ်မီတဲ့လောက် လေလာသဘောပေါက်မယ်ဆိုလို့ရှိရင်မြတ်စွာဘုရားဟောတဲ့တရားတွေကတကယ်တရားစစ်တရားမှန်တကယ်ကိုမဉဏ်ပူဉဏ်ရစေနိုင်တဲ့တရားပဲဆိုတာမမိတ်မတုံယုံကြည်တဲ့ကိုတို့မရသေးတာဒါစာတို့နဲ့ကိုပဲဒါကြောင့်မလို့စာချဆရာတော်ဘုရားကြီးဆိုဘုရားတရားတန်ကိုအရင်ကြည်ညိုတာဘယ်လိုကိုယ်တိုင်မရောက်ဘူးဝင်နေလို့အိုးဂျိုးကောင်ဆရာတော်ဘုရားကြီးရှိသွားပြီးတော့ ဝတ်ဒီပါရီဆောက်တည်ခြင်းဆရာတော်ဘုရားကြီးအဆုံးမအောင်သွားနာခံစဉ်ချိန်ခါတော့ဆရာတော်ဘုရားကြီးအမိတ်ရှိတယ်အခုကဆာတက်တဲ့ဆရာတော်ဘုရားကြီးတည်ဆိုပြိတ္တကတော့ဘုံကုန်းနေပြီထက်ကထက်ကတက်နေတာပဲအဲ့ဒါတို့ကဝါတော်တွေလည်းကြီးတယ်တက်တော်တွေလည်းကြီးတယ်စာတွေလည်းကျွမ်းကျင်တယ်သို့တော်လည်းပဲစာချဆရာတော်တွေစာချရင်သွားပြီးတော့အဲ့ဒါစာတက်တာပဲစာနားနေတာပဲအဲ့ဒါမြတ်စွာဘုရားစကားတော်တွေကို
ตะชู่ซะนักกอกเปียนตองกอกเปียนเป็ดพี่ได้อสาจะได้ตั้วพี่แล้วอาสานาล่ะเว้ยตาวจีญูเด้เนี่ยเมษวาเปียเตียรอดสรุปว่าบาเลยสรุปทักกะทักกะกูเว้ยดีเตียรอดนี่กูจีญูรู้ไม่ซ้อมไหนมูดาสัตตะเบียเตียรอพยาธิดิสรุปพยาเตียตางายโคมูตูเมียเด้โปติสาเปมาอายิบารากูเมษวาเปียกูนมกายะมาสรุปอายิเว้ย အဲ့တော့စာပေကျမ်းကနေခက်ခဲတာကိုလေစာတတ်တဲ့သူကပို့သည်မင်းတို့စာမတတ်တဲ့ပုဂ္ဂိုလ်ကတော့ဘုံတော်ပဲသိမလဲစကပြေလေးတွေဖတ်ပြီးရှောက်ဟောတယ်တင်းညိုတို့တရာတို့တက်လိုက်တယ်ဆိုနားလည်းဖို့မပြောနဲ့ဖတာတော့ခက်တယ်အတန်ထွက်ဖတ်ဖို့ကတော့မနေလောက်ဖတ်နေရတယ်ဩမြတ်စွာဘုရားညံတော်ကအနန္ဒပဲအဋ္ဌိပေရီကလည်းခက်ခဲနေလင်းလိုက်တာ ပတ်တဲ့နဲ့ရှိုင်းနေမြတ်စွာဘုရားရဲ့တရားတော်အခုကြည့်ပါလားမြတ်စွာဘုရားရဲ့ဂုံတော်ကျေးဇူးတော်တွေကိုမသိလို့ရှိရင်တရဏဂုံညင်ွမ်းနေတရဏဂုံကြီးမသိပြီညစ်တီတရဏဂုံဒီဂုံတော်တွေကိုအများကြီးမသိတော့အနေချင်းတော့သိတာမသိဘူးဆိုလို့ရှိရင်ဘုရားရဲ့ဂုံကိုမသိဘူးဆိုလို့ရှိရင်မြတ်စွာဘုရားဟောတဲ့တရားကိုမလေးစားတော့ မလေးစားရင်မယုံကြည်တော့မယုံကြည်ရင်မလိုက်နာတော့မလိုက်နာတော့ခေးပြတ်တော့တာပေါ့ဥမာဆိုတာတော့သူများတက်မတက်နဲ့သူများဥစ္စာမခိုးနဲ့မြတ်စွာဘုရားဟောထားတယ်ဒုက္ခရောက်မှာဆိုလို့မြတ်စွာဘုရားရဲ့ဂုဏ်တော်ကျေးဇူးတော်တွေကိုကြားနာမသိတဲ့ပုဂ္ဂိုလ်ကဟောပါပြည့်တဲ့ကွာဆင်းရဲငယ်မကင်းနိုင်ဘူးဥမာမတောင်းတိလားမဆောက်နိုင်ဘူးဘာမှတရားမရှိတဲ့ပုဂ္ဂိုလ်တွေပြောတဲ့စကားကိုယုံပြီးတော့အ
matilu, sadwe do raga, letwe atho te, patipa achimpin do raga, tu nyane ma ma bo. Ma bo re ka jaro, nyaso bian te yao, malizao. Malizao malainao. Malainao ara, hakuduri miya biro, kupiso bambua ma obedi yani andre itwe are tiro le peyo. Nyaso bian kono jizuro, lila lu tikhare po kuria. Aloma maluela meshonga mawe, ပြတ်တဲ့အခါပြတ်တယ်အမြားအတွက်လုံးတဲ့အခါပြတ်တဲ့အခါပြတ်တယ်ဟောနောက်ဦးချက်ချင်းပြန်ဆောက်တည်တာစင်ကြယ်နေနေမြတ်စင်ကြယ်အောင်ကျူးစား
ညာဆိုပြရွှေညာတော့ဆိုတာအသိဉာဏ်နဲ့လေးလေးချင်းကဘာတသိသိချင်း20လောက်ကိုစီးဘူးပြီးမှရလာတဲ့ညာတော့နောက်ပြီးတော့စပြီးတော့ပါရမီဖြည့်တယ်အများအတွဲအများအတွဲပါရမီဆိုတာအများအတွဲဥတီပြီးတော့လောက်တာအများကောင်းစားဖို့တတ္တဝါမှန်သမျှအနန္တအပေဘေးမှာလို့နိဗ္ဗာန်ရောက်စေဖို့အများအတွဲအများအတွဲလောကတာစရိယာညာတတ္တစရိယာဘုဒ္ဓတာစရိယာခွန်အားညာအား မှန်သမျှအများအတွက်ကြီးအသုံးပြုခဲ့တာ။ဘာမီဖြည့်တယ်ဆိုတာအများအတွက်ကြီးပဲအကုန်လုံးလုပ်တာပဲ။ဒါနပြုတာလည်းအများအတွက်ပဲ။တိရစောက်တိရလည်းအများအတွက်။ငါအတွက်ဆိုတာဟိုးပိတ်ဆုံးမှထားတာ။နောက်ပိတ်ဆုံးကြမှာတပ္ပညတညာရဘူး။ဇန္နာရီအများအတွက်ကြီးပဲ။ဖျားစုတောင်းနေဆိုတာဥရှိအောင်တကယ်ဥရှိအောင်ဖွင့်ထားတာတိတ်ကောင်း။ဖျားစုဖျားစုဆိုတာ။လောကလားအားလုံးရဲ့အားလုံးအတွက် အနစ်နာအတုမရှိအနစ်နာခံနိုင်ရပါလို့ဤအဲ့ဒါဘုရားစုလောကလာအားလုံးရဲ့အကျိုးကိုအတုမရှိဆောင်ရွက်နိုင်ရပါလို့ဤအဲ့ဒါဘုရားစုအနစ်နာခံဖို့နဲ့အကျိုးဆောင်ဖို့အဲ့ဒါဘုရားစုပဲအခုအများအကျိုးဆောင်နေတဲ့အတတ်ပညာရှင်တွေအသိပညာရှင်တွေကြီးပါတကယ်လို့အဲ့လိုပါရမီမြောက်အောင်စိတ်ချမှန်မှန်နဲ့ဆိုပင်မခံအများအကျိုးအတွက်အများအတွက်အများအတွက် အများအတွက်အများအတွက်ဆိုရင်အဲ့ဒါပါရမီချမ်းမှာပါသွားတာပြစ္ဆုတ်ပါမှာအများအတွက်တန်တရာမှာဘောဓိဉာဏ်အတွက်အများအကျိုးဆောင်တာအနစ်နာခံပြီးအများအကျိုးဆောင်တာပါရမီပဲအဲ့ဒါဒါနပဲဖြစ်ဖြစ်သီလပဲဖြစ်ဖြစ်ဒါနပြုတဲ့အများအတွက်မိမိကောင်းစားချမ်းသာဖို့အဓိကမဟုတ်အများချမ်းသာဖို့အလူကံပုဂ္ဂိုလ်တွေချမ်းသာဖို့အများချမ်းသာဖို့အမြဝေလိုက်တဲ့အခါမှာသာဓုခေါ်တဲ့ပုဂ္ဂိုလ်တွေချမ်းသာအများ
ကိုကြီးမှန်းပြီးတော့ပြုတဲ့ကုသိုလ်တွေအများအကျိုးကိုအဓိကထားပြီးအများအတွက်အနစ်နာခံတဲ့ကုသိုလ်တွေအဲ့ဒါဘာလို့မြောက်တဲ့ကုသိုလ်တွေပဲအဲ့တော့မြတ်စွာဘုရားရဲ့ဂုဏ်တော်တွေကိုသိတဲ့အခါကျတော့ဩမြတ်စွာဘုရားဟောတဲ့တရားတွေလေတတ္တဝါတွေဆင်းရဲမှလွတ်ဖို့ချမ်းသာရောက်ဖို့ဟောတဲ့တရားတွေပဲမညံ့ဖို့ညာမရသေးတော့လေပဲဘ ഹു တုဒ္ဒဉာဏ်ပညာနဲ့နိနေကာကယုံကြည်ရုံကြည်တော့လိုက်နာတာပေါ့မြတ်သမတဘူးရှောင်းမြတ်ဥစ္စာမခိုးဘူးရှောင်းမြတ်သားများပြမဟုတ်ရှောင်းလိမ္မာပြောဘူးရက်တိတာမတော်ဘူးရှောင်းတဖရာရဲ့ဂုံကိုယုံကြည်လို့တရားကိုယုံကြည်ပြီးရှောင်းရှောင်းနဲ့ရှောင်းလိုက်တာကိုရှောင်းနဲ့ဆောင်းနဲ့ဆောင်းလိုက်တာကိုဆောင်းနဲ့ဒါနဲ့ဒီလက်ပါဘုရားတွေဘုလို့အဲ့ဒီဂုံတော်တွေကိုသိဖို့အတွက်မိဘနှစ်ပါးသမီး
ံသင်ပြတတ်ဆုံးမှာတော့ယဉ်ကျေးလိမ်မာပြီးတော့တရားလဘောတွေတိတယ်ခလေးမလေးဖြစ်လာအဖြစ်တစ်ပေးအရွယ်ရောက်လာလေတရားတွေအပူတိလာလေရွယ်ရောက်လာလေပူတိလာလေတဏ္ဍကုံရဲ့အကျိုးတွေအခြေခံနဲ့အကြကြနနာတိခလေးဆိုတာလဲမေးမှာပဲမသိဒီဖြစ်တဲ့တန်ခါကိုကိုးကွယ်အလိုအကျိုးတွေများရမလဲပြီးပါတယ်။ဒါနဲ့ကြီးလာတဲ့ဆိုသူလည်းပဲစာရိပါတိသင်ရတော့အသိဉာဏ်ကျွယ်ဝလာအလိုအကျိုးတွေများရမလဲဖြစ်တဲ့တန်ခါဒါတွေကိုးကွယ်တာနဲ့အဲ့တော့ရှင်းပြတယ်မိပါတယ်။ဘေးရည်ရန်နေအန္တရာယ်တွေကိုပယ်ဖြောက်ပေးတဲ့ခြေသမီးဘယံဟိတတိဝိနာသေတီတိတရဏံဘေးရည်ရန်နေကိုပယ်ဖြောက်ပေးတယ်လို့ဖြစ်တဲ့တန်ခါကိုးကွယ်ရာတရဏမိတယ်ဖြစ်တဲ့တန်ခါကိုကိုယ်စိတ်ကလို့ရှင်ဖြစ်စေဖြစ်တတ်ဗေဒီယံဤအန္တရာယ်တွေကိုပြောင်းနိုင်တယ်တန်တာတန်ဟိန္တိဝိနာသေတိတိတရဏပူလောင်မှုတွေစိတ်ဆင်းရဲမှုတွေပယ်ဖြောက်ပြီးတယ်ဒုက္ခဟိန္တိဝိနာသေတိတိတရဏကိုဆင်းရဲမှုတွေကိုလည်းပဲချုပ်ဆင်းငြိမ်းပျောက်စေတယ်တဏ္ဍုံသုံးပါးဆောက်တည်လို့ရှင်ဒါအခြေခံပေါ့နောက်မှတစ်ခါတဆင့်ထပ်တဲ့အတ္တကတ္တနံသုံးပါးကိုကိုယ်ကစိတ်ကလို့ရှိရင်ဒုက္ခတိဘေးဒီအပယ်လေးပါးဘေးမှလည်းလွတ်တယ်လွတ်အောင်ဆောင်ရွက်နိုင်လို့လည်းဖယံတရားတန်ကကိုယ်ဝယ်တရဏမိရဲ့ဖယံတရားတန်ကကိုယ်ဝယ်လို့ရှိရင်စိတ်မှကပ်ပြီးတော့ညင်နွမ်းအောင်ပူလောင်အောင်လုပ်တဲ့ကိလေသာတွေကိုလည်းပဲပယ်ဖြောက်ပြီးတယ်အဲ့ဒါကြောင့်မလို့ဖယံတရားတန်ကကိုယ်ဝယ်အားထားရတရဏမိတယ်ချင်းသမီးဖြစ်တဲ့တန်ခါကိုကိုယ်ွယ်လို့ရှင်ဗေဒီယံဒီအန္တရာယ်ကြီးကင်းတယ်ပူလောင်မှုတွေကင်းတယ်ကိုစင်းရဲတွေကင်းတယ်
ဘယ်လေးပါးရောက်ချင်းမှလွတ်နိုင်တဲ့ဘယ်လေးပါးမကြနိုင်ဘူးမိမိစိတ်ထဲမှာကပ်ပြီးဖြစ်တဲ့ဦးတော်မှုတွေကိလေသာတွေကိုလည်းပယ်ဖြောင်းနိုင်တယ်အဲ့ဘုရားတရားတန်ဃာကိုကိုယ်ပဲလို့ရှိရင်အဲ့ဒီအကျိုးတရားတွေကဘေးရည်ရည်အန္တရာယ်ကင်းတယ်ဘုရားတရားတန်ဃာကိုယ်ပဲလို့ဘေးရည်အန္တရာယ်ကင်းလို့ဘုရားတရားတန်ဃာတကူနဲ့လာပြီးတော့ဘေးရည်ရည်အန္တရာယ်ကိုတားပြီးတော့မဟုတ်ဘူး မတ်တမဲ့ဆိုရင်ဘုရားကတိရှင်လို့ထင်သွားတယ်တို့မြတ်စွာဘုရားဟာတထာဓေဝမနုဿံလူနဲ့ပြမှာတတ္တဝါအားလုံးလို့ရအတုမရှိတဲ့ဆရာလမ်းညွန်တဲ့တိတ္တိယတရားဘေးရန်အန္တရာယ်ကင်းတဲ့ဒါတွေလို့ဘေးရန်အန္တရာယ်ကင်းတဲ့ဒီလို့ဒီလို့ဒီလို့လို့ရှိရင်လူချမ်းသာနဲ့ချမ်းသာရဒီလို့ဒီလို့နိဗ္ဗာန်ချမ်းသာရလမ်းညွန်တာဒီလို့ဒီလို့ဒီအာဟုဒရီမလုံးနဲ့လို့လို့ရှိရင်ပယ်လိပ္ပကြလိမ့်
ဝါနဲ့ဆိုလာပေါ်ပြီးတော့တက်လိုက်တာနဲ့ပေါ်လာပြီးတော့ကဲတင်းနဲ့ကဲတင်းရှင်ပေါ့လမ်းညွန်ထားတာအဓိကမြတ်စွာဘုရားတရားတွေလမ်းညွန်နေပဲဘုရားတရားတန်ခါကိုအမြဲတမ်းသတိရတာဗုဒ္ဓနှုတ်သတိဓမ္မနှုတ်သတိတန်ခါနှုတ်သတိအဲ့ဒါတမထကမ္မထနဲ့မှာပါတယ်နှုတ်သတိ၁၀ပါးတယ်အဲ့ဒါဘာဝနာအဲ့ဒီဘာဝနာဟာကုသိုလ်အစုပုံကြီးပဲဘုရားတရားတန်ခါဥဒရိယလို့ရှင်အခုခေတ်ပေါ်မှ
ဒီမုန်တိုင်းဒီပါရိတ္တအိနေဖျားပူဇော်တာနဲ့အဲ့ဒါရုပ်ဖတ်တရေတရာတွေနဲ့နမုတ်တွေရုပ်ဖတ်တရေတရာနဲ့ခုံတော်တွေရုပ်ဖတ်တရေတရာနဲ့တချို့နိုင်ငံခြားသားတွေတော့မှပဲဘုဒ္ဓဘာသာမဟုတ်ပါဘူးအဲအဲ့ဒါတွေဖျားပုံတော်တွေတွေ့ပြီးတော့အဲ့ဒါဘေးရန်အန္တရာယ်ကင်းမှန်းသီးလို့ဟောတချို့ဘုဒ္ဓဘာသာတွေဖြစ်သွားကြတကယ်ဘေးရန်အန္တရာယ်တွေ့တော့တကယ်ကိုပဲဘေးရန်အန္တရာယ်မ
ကျေးဇူးတော်ကုဒ္ဒတဲ့ရှိတယ်မရှိဘူးဒါလည်းညင်းနေကြမှာပေါ့တန်ဃာတော်အရှင်မြတ်ကိုယ်ဝေတာတန်ဃာတဏ္ဍာငိစ္ဆာမိပဲအဲ့တော့ဘုရားတရားတန်ဃာရဲ့ဂုံကိုကိုယ်ပဲစိတ်ကနေတယ်ဆိုလို့ရှိရင်အဲ့ဒါဟာဘာဝနာကုဒ္ဒရတယ်အဲ့ဒီဘာဝနာကုဒ္ဒအရှင်ဟုံရောက်ပုံညာနုဘာဝကုဒ္ဒကောင်းမှုရဲ့တဘိုးရှိန်စောအာနုဘောကြောင့်ဣရိယန်ဒီအန္တရာယ်ကြီးကင်းတဲ့ပူလောင်
ဘလူကလာဆွဲတာနမောဗုဒ္ဓတာဆိုတာနဲ့ဘလူကဟိုမှာဗိမိတာရမင်းကြီးရဲ့ပေါ်တော်ဥပ္ပိုလ်ယူပြီးတော့ကျွေးရတာလေဒီဇာလန်းနေလဲရှိတာပဲအာယုဝဋ္ဌနာတို့ဒါလေးဆိုလို့ရှိရင်ခொနည်းပဲအသက်ရှိမှကလေးလေးတန်ခါတော့ရှင်မြတ်ဒီခொနည်းပါလုံးပေးရွတ်တယ်မြတ်စွာဘုရားနောက်ဝေဆုံးနေလာပြီးတော့ပေးရွတ်တယ်ဟောကရုဒ္ဒကဆိုတဲ့ဘလူမစားနိုင်တော့ဘူးဒီတရားတွေအသက် 180 أي أشيغان كايما صاوزرة أشيغان كايما أبو تاتا تاتا كايما أبو صاوزرة